ཚང་མ་ལ་ཇུ་ལེ། ཏེ་ནེ་ད་དེ་རིང་ཏེ་ནེ་ང་ཏང་ད་རྡོ་རྗེ་གདན་ཡང་ན་ང་ཏང་ཏེ་ནེ་བོདྷ་ག་ཡ་ཊེམ་པལ་ཟེར་ཏེ་ཏེ་ནེ་ང་ཏང་ད་དུས་མང་པོ་ཞིག་ནེ་ཕར་ལ་ཏེ་ནེ་ཞལ་ལྟ་མང་པོ་ཞིག་ཏེ་ནེ་ང་ཏང་སྤྱི་ཚོགས་དྲ་རྒྱ་ནང་ཕྱོགས་ཚང་མ་ནེ་ཏེ་ནེ་ང་ཏང་བིང་ངིན་ཡོད་པ་ཏེ་ནེ་གཟིགས་ཏེ་ནོག་ཚང་མས། ད་སོང་པ་སང་ཏེ་ནེ་དེ་རིང་ཏེ་ནེ་ཨི་ཀ་ཏེ་ནེ་ད་རྡོ་རྗེ་གདན་ནི་ཏེ་ནེ་མཆོད་རྟེན་ནང་འབྲེལ་ཏེ་ཏེ་ནེ་ཚིག་ཁ་ཅིག་ཏེ་ནེ་ཞུ་ཡིན་བསམ་ཧ་ལ་ལེ། ད་སོང་པ་སང་ད་རྡོ་རྗེ་གདན་ནི་ཏེ་ནེ་ང་ཏང་མཆོད་རྟེན་བོ་ཁྱེར་ཏེ་ནང་ཏེ་ནེ་ང་ཏང་ད་ང་ཏང་རྡོ་རྗེ་གདན་ཞུ་ནོག་པ། ད་ག་ཡ་ནང་ཏེ་ནེ་བཞུགས་ཏེ་ཡོད་དེ་ནོག། སོང་པ་སང་ཏེ་ནེ་ག་ཡ་བོ་ཁྱེར་ཏེ་ནང་ཏེ་ནེ་བི་ཧར་མངའ་སྡེ་ནང་ཡོད་དེ་ནོག། སོང་པ་སང་ཏེ་ནེ་བི་ཧར་མངའ་སྡེ་བོ་ཏེ་ནེ་ང་ཏང་རྒྱ་གར་རྒྱལ་ཁབ་ཆེན་པོའི་ནང་། ད་སོང་པ་སང་ཏེ་ནེ་ད་ཨི་རྡོ་རྗེ་གདན་ནི་ཏེ་ནེ་མཆོད་རྟེན་བོ་ལ་ཏེ་ནེ་ང་ཏང་ད་གོ་མ་ཏེ་ནེ་ང་ཏང་ཨི་བོ་ལ་ཏེ་ནེ་རྡོ་རྗེ་གདན་ཟེར་ཏེ་ཏེ་ནེ་ང་ཏང་མཚན་བོ་ཀ་ཟུག་ག་ཐོགས་ཏེ་ནོག། ཏེ་ནེ་ཏེའི་སྐོར་ལ་ཅིག་ང་ཏང་ཚིག་གཉིས་ཞུ་ཁན་ཅོ་ན། ཏེ་ནེ་ད་ཏེ་ནེ་ང་ཏང་ལེགས་སྦྱར་རི་སྐད་ཡང་ན་ང་ཏང་སཾསྐྲྀཏ་རི་སྐད་དེ་ན་ཏེ་ནེ་བཛྲ་ཨ་སན་ཟེར་ཏེ་ཏེ་ནེ་ཁོང་ནེ་མཚན་བཏགས་ག་མཛད་དེ་ཡོད་དེ་ནོག་པ། ད་ཏེ་བོ་ཏེ་ནེ་ང་ཏང་སྐད་དེ་ན་བསྒྱུར་ར་ནང་ཏེ་ནེ་རྡོ་རྗེ་གདན་ཟེར་ཏེ་ཏེ་ནེ་བསྒྱུར་ར་མཛད་ཀྱག་པ། ཀ་བོ་ཁྱེར་ཏེ་ན་ད་ཨི་བོ་ལ་ཏེ་ནེ་རྡོ་རྗེ་གདན་ཟེར་ཏེ་ཏེ་ནེ་མཚན་ཡ་མིང་བཏགས་ག་མཛད་ཅེས་པོ་ལའང་ཏེ་ནེ་ད་ཡང་ང་ཏང་བསམ་པ་ཁ་ཅིག་ཡོད་དེ་ནོག། ད་སོང་པ་སང་ང་ཏང་དག་ས་མང་པོ་ཞིག་གིས་ཏེ་ནེ་ང་ཏང་མི་མང་ཆེ་བ་ཞིག་གིས་ཏེ་ནེ་ང་ཏང་རྡོ་རྗེ་གདན་ཞུ་བ་ནང་ཏེ་ནེ་ང་ཏང་ཏེ་ན་ང་ཏང་དག་ས་རྡོ་རྗེ་གདན་ནི་ཏེ་ནེ་མཆོད་རྟེན་ནི་ཏེ་ནེ་སྐུ་རྒྱབ་པོ་ལ་ཏེ་ནེ་ང་ཏང་ས་ཁྲི་ཞིག་ཡོད་དེ་ནོག། ཏེ་ཀ་ཏེ་ནེ་ང་ཏང་རྡོ་རྗེ་གདན་པོ་ཏེ་ནེ་ཏེ་བ་ཞུ་བ་ནོག་ཟེར་ཏེ་ཏེ་ན་ང་ཏང་བྱང་ཆུབ་ཤིང་གི་མདུན་པོ་ཏེ་ནེ་ཡོད་དེ་ནོག་པ། དག་ས་ང་ཏང་ལྕགས་ཏེ་ཟུག་གི་ང་ཏང་དྲ་མིག་བཏང་སྟེ་སྐོར་ཏེ་འདུག་པ། སོང་པ་སང་ད་ཏེ་གོ་ཏེ་ནེ་ང་ཏང་རྡོ་རྗེ་གདན་ནི་ཏེ་ནེ་བཞུགས་ཁྲི་བོ་ཏོ་ཨིན་ནོག་ཏེ་ནེ་ཟེར་ཏེ་ཚང་མས་ཏེ་ན་བོ་ང་ཏང་ཡིད་ཆེས་ཅོ་ནོག་ཧ་ལ་ལེ། ད་ཅོ་ནོག་པ། ཏེ་ནེ་ང་ཏང་ཡང་ཕྱག་དཔེ་ན་གསུང་སྟངས་པོ་ཁྱེར་ཏེ་ནང་ད་ང་ཏང་ཐེག་དམན་པ་ཡ་ཐེ་ར་ཝ་ད་ཨིན་འགྲོ་ཡ་ང་ཏང་ཐེག་ཆེན་པ་ཏེ་ནེ་ང་ཏང་མ་ཧཱ་ཡ་ན་ཨིན་འགྲོ་གཉིས་ཀའི་ཏེ་ནེ་གསུང་ཚུལ་བོའང་ཏེ་ནེ་ད་མང་ཆེ་མང་ཆེ་ཏེ་ནེ་ཙོགས་ཙོགས་ཤིག་ཡོད་དེ་ནོག། ད་ཏེ་རྡོ་རྗེ་གདན་ཟེར་ཁན་ནི་ཏེ་ནེ་ཏེ་རྡོ་རྗེ་བོ་ཁྱེར་ཏེ་ནང་ད་ཐེག་དམན་པ་བོ་ནི་ཏེ་ནེ་རྡོ་རྗེ་རྒྱ་གྲམ་མི་ཏེ་ནེ་དཀྱིལ་ནེ་ཏེ་ནེ་ང་ཏང་བྱང་ཆུབ་ཤིང་པོ་ཏེ་ནེ་སྐྱེས་ཏེ་ཡོང་ཁན་ནི་ཏེ་ནེ་ཏེ་ཟུག་ཤིག་ཁོང་ནི་ཤད་ད་མཛད་དེ་ཡོད་ཅེས་འདུག། ད་ཏེ་ན་ཙོགས་ལ་ཏེ་ནེ་ང་ཏང་ཐེག་ཆེན་པ་ཀུན་ནི་ཏེ་ནེ་ང་ཏང་རྡོ་རྗེ་རྩེ་ལྔ་པ་ཏེ་ནེ་གྱེན་ལ་ལངས་ཏེ་ཡོད་ཁན་ཅིག་གི་ཏེ་ནེ་ཏེ་ནེ་དཀྱིལ་ནེ་ཏེ་ནེ་ང་ཏང་བྱང་ཆུབ་པའི་ཤིང་པོ་ཁྱེར་ཏེ་ནང་ཏེ་ནེ་སྐྱེ་མཛད་དེ་ཡོད་ཁན་ཏེ་ནེ་ང་ཏང་གསུང་ང་ནོག་ཧ་ལ་ལེ། ད་སོང་པ་སང་ཏེ་བོ་ལ་ཁྱེར་ཏེ་ནང་ད་ཏེ་རྡོ་རྗེ་གདན་ཞུ་ཁན་བོ་ཁྱེར་ཏེ་ང་ཏང་ཏེ་ཕྱག་དཔེ་ནང་ཏེ་ནེ་ཀ་བོ་ཁྱེར་ཏེ་མ་ན་བསྐལ་པ་འཇིག་པའི་མེ་ཟེར་ཏེ་ནེ་ཚིག་ག་མ་ནོག། ཞིག་ག་མ་ནོག་ཟེར་ར་ཙོགས། ཏེ་ནེ་ད་པད་མ་ནེ་ཧྲན་ཏེ་ཞིག་ཏེ་ནེ་བརྟན་པོ་ཞིག་གསུང་ང་མཛད་དེ་ཀྱག་པ། ད་སོང་པ་སང་ཏེ་བོ་ཏེ་ནེ་མཚོན་ཅེས་སི་ཕིའ་དག་ས་ང་ཏང་ཏེ་ནེ་ད་རྡོ་རྗེ་ཟེར་ཁན་བོ་ཏེ་ནེ་ང་ཏང་ནང་པ་སངས་རྒྱས་པའི་ནང་ད་པད་མ་ནེ་ཧྲན་ཏེ་ཅ་ལག་ཧྲན་ཏེ་ཞིག་ག་ཏེ་ནེ་ང་ཏང་ངོས་ཟིན་ན་ནོག། ད་སོང་པ་སང་ཀ་བོ་ཁྱེར་ཏེ་ང་ཏང་མ་ནེ་བྲག་ཙོགས་རི་ཙོགས་བྲག་ཏེ་ནེ་ང་ཏང་རི་མང་པོ་ཞིག་ག་ཏེ་ནེ་ང་ཏང་ཨི་ཟུག་མིང་ངང་ཏེ་ནེ་བཏགས་སྲོལ་འདུག། ཏེ་ནེ་རྡོ་རྗེ་བྲག་ཟེར་ར་ཙོགས། རྡོ་རྗེ་བྲག་ཟེར་ན་པད་མ་ནེ་ད་ཧྲན་ཏེ་ཡོད་ཁན་ནི་སྤེ་ར་ཨིན་ཙོགས་པ། ད་སོང་པ་སང་ད་ཏེ་བོ་ཁྱེར་ཏེ་ང་ཏང་ད་ཕྱག་དཔེ་ནང་ཏེ་ནེ་ད་རྡོ་རྗེ་གདན་ཟེར་ཁན་བོ་དག་ས་ང་ཏང་ཏེ་ཕི་ལོག་པ་ཏེ་ནེ་ང་ཏང་ས་ཁྲིས་པོ་ཏེ་ནེ་གཟིགས་ཅེས་པོ་མན་པ་ལ། ཏེ་ནེ་ཨི་ས་ཁྲིས་སི་ཡོག་ག་ཏེ་ནེ་ང་ཏང་སའི་ཏེ་ནེ་མཐིལ་ལ་ཏེ་ནེ་པད་མ་ནེ་བྲག་ཙོགས་ཡ་ཧྲན་ཏེ་མཐིལ་བོ་མཐིལ་ན་ཁྱེར་ས་བོ་ཡ་ང་ཏང་བཞུགས་ཁྲི་བཙུགས་ས་པོ་ཨི་ཙམ་མ་ནེ་ཧྲན་ཏེ་ཞིག་ཡོད་ཀྱག་ཞུ་ནོག། ཀ་བོ་ཁྱེར་ཏེ་ན་ཏེ་ནེ་པད་མ་ནེ་ཅི་མ་ནེ་ང་ཏང་ས་ཡོམ་ཙོགས་ཏེ་ཙོགས་དྲག་པོ་ཞིག་ཅི་ཞིག་ཡོང་ནའང་ཏེ་ནེ་ཏེ་བོ་ཁྱེར་ཏེ་ཏེ་བོ་མ་བཞག་ག་ལ་ཏེ་ནེ་འདུག་ཐུབ་ཨིན། ཅི་ཡ་ཟེར་ན་ཏེ་ནེ་ད་བཅོམ་ལྡན་འདས་ཤཱཀྱ་ཐུབ་པ་ཏེ་སངས་རྒྱས་སི་ཞག་ག་ཏེ་ནེ་ཏེ་བོ་པད་མ་ནེ་ཅི་ཤོག་ད་པད་ས་ཡོམ་ཙོགས་ཏེ་ཟུག་མ་ནེ་ང་ཏང་ཧྲན་ཏེ་ཞིག་ཏེ་ནེ་ང་ཏང་ཡོངས་ཁན་ནི་ཞལ་ལྟ་ཤད་ད་ནོག་པ། སོང་པ་སང་ཏེ་བོ་ཁྱེར་ཏེ་ནང་ཏེ་ཞག་ག་ཏེ་ནེ་བཅོམ་ལྡན་འདས་སི་བཞུགས་ཁྲིས་པོ་ཁྱེར་ཏེ་ཏེ་ཟུག་ཏེ་ནེ་ས་བརྟན་པོ་ཞིག་ག་མེད་ན་ཡང་ས་སྐྱ་དུ་ནི་ཀ་ཏེ་ནེ་བཅོམ་ལྡན་འདས་སངས་རྒྱས་སི་ཏེ་ཞག་ག་ཁྱེར་ཏེ་ནང་ཏེ་ནེ་ཁུར་ཐུབ་ཅེས་མེད་ཀྱག། ཏེ་ནེ་ཁྱེར་ཏེ་ནང་ཏེ་ནེ་ཏེ་ཙོགས་ཏེ་ནེ་ཤད་ད་ནོག། ད་སོང་དོན་དག་པོ་ཁྱེར་ཏེ་ནང་ དེ་ཙམ་ཧྲན་ཏེ་ཞིག་གི་དགོས་ཤེས་ཡོད་ཀྱག་པ། ད་སངས་རྒྱས་ཤེས་སི་ཕི་ཡ། འོ་དེ་བོ་ཁྱེར་ཏེ་ཅི་ཟེར་ན་ས་ཡོམ་དང་དེ་ཟུག་དེ་ནི་ང་ཏང་རྒྱབ་པ་ཙོགས་པ་ད་སྐྱེས་བུ་དམ་པ་ཆེན་མོ་དེ་ཟུག་དེ་ནི་ང་ཏང་ད་སངས་རྒྱས་ས་ན་མཉམ་པོ་ད་དེ་ཙོགས་ཤིག་ཕི་ཡ་དེ་ནི་ས་ཡོག་ན་དེ་ནི་དེ་བོ་ཁྱེར་ཏེ་པད་མ་ནི་བྲག་ཙོགས་ལ་དེ་ནི་མ་ཧྲན་ཏེ་ཞིག་དེ་ནི་ཡོད་ཀ་ནས་སྤེ་ར་བཤད་ད་ནོག་ཅིག། ད་དེ་བོ་ཁྱེར་ཏེ་ང་ཏང་ཀ་རུ་དེ་ནི་ཁུངས་ང་ཏང་གཏུགས་ཏེ་བཤད་ད་ནོག་ཟེར་ན་དེ་ནི་ང་ཏང་དག་ས་ཡི་ཀ་ཁྱེར་ཏེ་ནང་ང་ཏང་བོད་དི་ན་དེ་ནི་ང་ཏང་བཅོམ་ལྡན་རིག་རལ་ཟེར་ཏེ་ཡ་བཅོམ་ལྡན་རིག་པའི་རལ་གྲི་ཟེར་ཏེ་དེ་ནི་ང་ཏང་ལོ་ཙཱ་བ་ཆེན་མོ་ཞིག་ཀ་བོ་ཁྱེར་ཏེ་ཁོང་མཚན་ལ་དེ་ནི་སྣར་ཐང་ལོ་ཙཱ་བའང་དེ་ནི་ང་ཏང་ཞུ་ནོག། སོང་པ་ཁོང་ཁྱེར་ཏེ་ནང་ང་ཏང་ད་བརྒྱ་ཕྲག་དེ་ནི་ 13པའི་དེ་ནི་ང་ཏང་མ་ནི་འགོ་བཙུགས་ནས་དེ་ནི་ང་ཏང་དེ་ནི་བརྒྱ་ཕྲག་ 14པའི་དེ་ནི་འགོ་སྟོད་ཁོ་རང་དེ་ནི་ང་ཏང་ཡང་མིན་ན་ང་ཏང་ 1227ནས་ 1305 ཚུགས་པ་དེ་ནི་ཁོང་བཞུགས་ས་མཛད་དོ། དེ་ནི་ཁོང་བཞུགས་ཀྱག་པ། ད་དོན་དག་པོ་དེ་ནས་བཅོམ་ལྡན་རིག་རལ་དེ་ནས་ཁོང་དེ་ནས་ང་ཏང་རྡོ་རྗེ་གདན་ནས་དེ་ནས་རྣམ་བཤད་ཟེར་ཏེ་དེ་ནས་ང་ཏང་འབྲི་མཛད་དེ་དེ་ནོག། ཀ་བོ་ཁྱེར་ཏེ་ནང་དེ་ནས་མཚན་བོ་དག་ས་ཞུ་ཙོགས་ལ་རྡོ་རྗེ་གདན་གྱི་རྣམ་བཤད་རྒྱན་གྱི་མེ་ཏོག་བཞུགས་སོ་ཟེར་ཏེ་འདུག། སོང་པ་སང་ད་དེ་བས་ན་དེ་ནས་ངས་ཡི་ག་ནས་དག་ས་མང་ཆེ་བོ་དེ་ཀ་ཁུངས་གཏུགས་ཏེ་དེ་ནས་ང་ཏང་བཤད་དིན། ད་སོང་པ་སང་ད་དེ་ནས་ང་ཏང་དེ་བོ་ཡིན་ནོག། དེ་ནས་ང་ཏང་ད་རྡོ་རྗེ་གདན་དེ་ནས་མཚན་དེ་ནས་ཐོགས་ཚུལ་ལས་སྤེ་ར་བོ་ཅིག་ཅིག། ད་དེ་ན་དེ་ནས་སྤེ་ར་ཅིག་ཅིག་དེ་ནས་ང་ཏང་དེ་བོ་ཡོད་དེ་ནོག། ད་རྡོ་རྗེ་གདན་ཟེར་མཁན་བོ་ཁྱེར་ཏེ་ནང་ཡང་དེ་ནས་ང་ཏང་བསམ་བློ་གཏོང་ཕྱོགས་ཅིག་ཁྱེར་ཏེ་ནང་ད་ང་ཏང་བཅོམ་ལྡན་འདས་ཤཱཀྱ་ཐུབ་པ་ཁྱེར་ཏེ་ནང་ཅི་ཤོག་ང་ཏང་ད་བཞི་པའི་ 15འི་ཞག་དེ་ནི་ང་ཏང་ད་སངས་རྒྱས་ཏེ་ནོག་ཟེར་ཏེ་ང་ཏང་ཞུས་འདུག་ག་ནོག་པ། ད་བཅོམ་ལྡན་འདས་ཤཱཀྱ་ཐུབ་པ་རྡོ་རྗེ་གདན་ལ་སངས་རྒྱས་པ་སང་ད་ང་ཏང་ཡང་སྤེ་ར་ཅིག་ཅིག་ཞུ་ཅེ་ནོག། ད་ནང་པ་གུན་ནི་ཕི་ཡ་རྡོ་རྗེ་གདན་པོ་དེ་ནི་ཅིའི་ཕི་ཡ་དེ་ནི་དེ་ཙམ་ཁག་ཅན་ཅིག་ཡིན་ནོག་ཟེར་མཁན་པོ་ད་ང་ཏང་དྲི་བ་ཅིག་ཡོང་ཅེ་ནོག། ཅིའི་ཕི་ཡ་དེ་ནི་ནང་པ་གུན་ནི་ཕི་ཡ་རྡོ་རྗེ་གདན་པོ་དེ་ཙམ་ཁག་ཅན་ཅིག་ཅི་ནོག་ཟེར་ཏེ་དེ་ནི་དྲིས་ཡོད་ན། ད་དེ་བོ་ཁྱེར་ཏེ་ང་ཏང་དག་ས་ང་ཏང་མང་པོས་དེ་ནི་བཅོམ་ལྡན་འདས་ཤཱཀྱ་ཐུབ་པ་དེ་ནི་སངས་རྒྱས་པ་སང་དེ་ནང་ཁག་ཅན་ཡིན་ཟེར་ཏེ་དེ་ནི་ང་ཏང་ཞུ་ནོག་པ། ད་དེ་བོ་གཅིག་པུ་མ་ནོག། དེ་ནི་དེ་སང་ཁག་ཆེ་ང་ཏང་ཅི་བཤད་ད་ནོག་ཟེར་ན་ད་བཅོམ་ལྡན་འདས་ཤཱཀྱ་ཐུབ་པ་ད་སངས་རྒྱས་ཀྱག་དེ་ཀ་ཧ་ལ་ལེ། ད་དེ་བོ་གཅིག་པུ་མ་བཤད་ད་ལ་ང་ཏང་ནང་པ་སངས་རྒྱས་པས་ན་ཅི་བཤད་ད་ནོག་ཟེར་ན། དེ་ནི་འི་འཛམ་བུ་གླིང་ངི་ཀ་དེ་ནི་ང་ཏང་སངས་རྒྱས་ 1000 ཕེབས་ས་ནོག་ཟེར་ཏེ་ཞུ་ནོག་པ། སོང་པ་སང་དེ་ནང་ནས་དེ་ནི་ད་གསུམ་སྔན་ལ་ཕེབས་ཚར་ཀྱག། བཞི་པ་བོ་དེ་ནི་ཤཱཀྱ་ཐུབ་པ་དག་ས་ང་ཏང་ཤཱཀྱ་ཐུབ་པའི་དེ་ནི་དུས་ཡིན་ནོག། སོང་པ་སངས་རྒྱས་ཤཱཀྱ་ཐུབ་པ་དེ་རིང་སང་ལོ་ 2500 ཐལ་གྱི་སྔོན་ལ་དེ་ནི་ཕེབས་ཏེ་ཡིན་ནོག། སོང་པ་སངས་རྒྱས་བཞི་ཕེབས་ཀྱག་ཞུ་ནོག། ད་བཞི་ཕེབས་པ་སང་ 1000གི་ནང་ནས་ད་བཞི་ཕེབས་ན་ད་རུང་དེ་ནས་ 996 ད་རུང་ཕེབས་ཅེས་ཅན་མ་འོངས་པ་ན་ཡ་ཕིའུ་ཅར་དེ་ནས་ང་ཏང་བུདྡྷ་དེ་ཟུག་དེ་ནས་ 996 ཞིག་དེ་ནས་ཕེབས་ཅེས་ལ་དེ་ནས་བཞུགས་ཏེ་ཡོད་ཀྱག་ཟེར་ཏེ་ང་ཏང་ཞུ་ནོག་ནང་པ་སངས་རྒྱས་པས། ད་སོང་པ་སང་དེ་ནང་ནས་དེ་ནས་ལྔ་པ་བོ་ད་སུ་ཕེབས་ཅེས་ཡིན་ནོག་ཟེར་མཁན་པོ་དག་ས་ང་ཏང་དེ་ནས་ད་རྒྱལ་བ་བྱམས་པ་མགོན་པོ་ཕེབས་ས་ནོག་ཞུ་ནོག། ད་སྟོན་པ་ཤཱཀྱ་ཐུབ་པའི་དེ་ནས་བསྐལ་པ་བོ་དེ་ནས་ང་ཏང་རྫོགས་ཀ་ནང་དེ་ནས་ང་ཏང་སྟོན་པ་ཅི་ཤོག་ད་རྒྱལ་བ་བྱམས་པ་མགོན་པོ་ཕེབས་ས་ནོག་ཞུ་ནོག་པ། དེའི་ཕི་ཡ་དག་ས་ང་ཏང་ད་རྒྱལ་བ་བྱམས་པ་ཀ་ནས་ཀར་དེ་ནས་མང་པོ་དེ་ནས་ང་ཏང་བཞེངས་ཏེ་ཡོད་པ་དེ་ནས་གཟིགས་ས་ནོག་པ། དཔེར་ན་ང་ཏང་ནུབ་ར་དེ་ནས་ང་ཏང་འདི་ཞིག་ལ་དེ་ནས་རྒྱལ་བ་བྱམས་པ་བཞེངས་མཛད་དེ་ཡོད་དེ་ནོག། དེ་ན་ཙོགས་ལ་ཁྲིག་སེ་ཡ་དེ་ནས་སྔན་མ་དེ་ནས་བཞེངས་ཏེ་ཡོད་དེ་ནོག་རྒྱལ་བ་བྱམས་པ། ད་དེ་སང་སྔན་ལ་དེ་ནས་ང་ཏང་རྒྱལ་རབས་པའི་ནང་གཟིགས་ན་ལ་དྭགས་ཁོ་རང་གཅིག་པའི་ནང་དེ་ན་ཙོགས་ལ་ང་ཏང་གླེ་ཡ་དེ་ནས་ང་ཏང་བྱམས་པ་བཞེངས་ཏེ་ཡོད་དེ་ནོག་རྩེ་མོའི་ཉེ་འགྲམ་མ། དེ་ན་ཙོགས་ལ་དེ་ནས་ང་ཏང་བ་སྒོ་དེ་ནས་ང་ཏང་གསེར་ཟངས་བྱམས་པ་ནང་དེ་ནས་ང་ཏང་ཡང་བྱམས་པ་དེ་ནས་ང་ཏང་ཆེན་མོ་བཞེངས་མཛད་དེ་ཡོད་དེ་ནོག། སོང་པ་བྱམས་པ་གཉིས་གཉིས་བ་སྒོ་བཞེངས་མཛད་དེ་འདུག། ད་དེ་ཙོགས་པོ་དེ་ནས་ང་ཏང་བྲག་ནང་རྡོ་ནང་དེ་ཟུག་ག་དེ་ནས་པད་བྱམས་པ་བཞེངས་མཁན་པད་མང་པོ་འདུག། ད་དེ་ཚང་མ་ཁྱེར་ཏེ་ཅི་ནོག་ཟེར་ན་ང་ཏང་ད་སྟོན་པ་ཤཱཀྱ་ཐུབ་པའི་དུས་ལ་དེ་ནས་ང་ཏང་གལ་ཏེ་སྐབས་དུ་དེ་ནས་སངས་མ་རྒྱས་ས་ལུས་ན་དེ་ནས་མ་འོངས་པ་ན་དེ་ནས་རྒྱལ་བ་བྱམས་པ་མགོན་པོའི་ཕེབས་སའི་དུས་ལ་དེ་ནས་ཁོང་ག་ནས་ཆོས་ཉན་ཏེ་དེ་ནས་ཁོང་ནང་མཇལ་ཅེས་སི་དེ་ཙོགས་སི་དེ་ནས་ད་རེ་བ་སྨོན་ལམ་མེད་ན་དེ་ཟུག་དེ་ནས་ང་ཏང་བཞེངས་ནང་ཡོད་དེ་ནོག། ད་དེ་བོ་ཡིན་ཀྱག། ད་དེ་བོ་ཁྱེར་ཏེ་ང་ཏང་ད་དོན་དག་པོ་ ད་སངས་རྒྱས་1000་དེ་ནས་དེ་སངས་རྒྱས་1000་པོའང་དེ་ན་ཙོགས་ག་ཟུག་ཞིག་དེ་ནས་སྟོན་པ་ཤཱཀྱ་ཐུབ་པ་དེ་ནས་ལུམ་བི་ནི་ཡ་དེ་ནས་སྐུ་འཁྲུངས། དེ་ནས་རྡོ་རྗེ་གདན་ལ་དེ་ནས་མངོན་པར་རྫོགས་པར་སངས་རྒྱས། དེ་ནས་ཝཱ་ར་ཎ་སི་དེ་ནས་ཆོས་འཁོར་བསྐོར་ར་མཛད། དེ་ན་ཙོགས་ལ་དེ་ནས་ང་དང་ཀུ་ཤི་ན་གར་ལ་དེ་ནས་སྐུ་མྱ་ངན་ལས་འདས། འོ་དེ་ན་ཙོགས་པོ་ཁྱེར་ཏེ་ཡང་སངས་རྒྱས་1000་པའང་དེ་ནས་དེ་ན་ཙོགས་དེ་ནས་དེ་ན་ས་ཀྱད་ཀུན་ནི་ཀ་དེ་ནས་མཛད་ད་ནོག་ཟེར་ཏེ་ང་དང་ཞུ་ནོག་པ། ད་མ་འོངས་པའི་དེ་ནས་སངས་རྒྱས་ཚང་མའང་དེ་ན་རྡོ་རྗེ་གདན་ནི་ཀ་དེ་ནས་སངས་རྒྱས་ས་ནོག་ཟེར་ཏེ་ད་ཞུ་ནོག་པ། ད་སྔན་མ་དེ་ནས་ད་དོན་དག་པོ་སྔན་མ་དེ་ནས་སངས་རྒྱས་ང་དང་ཕེབས་ཏེ་སྟོན་པ་ཤཱཀྱ་ཐུབ་པའི་སང་སྔན་ལ་ཕེབས་ས་ཀ་ནས་དེ་ནས་སངས་རྒྱས་གསུམ་པོ་ཀ་བོ་ང་དང་འཁོར་བ་འཇིག་གསེར་ཐུབ་འོད་སྲུང་ཟེར་ཏེ་དེ་ནས་གསུམ་ཞུ་ནོག། དེ་ནས་ཁོང་དེ་ཀུན་ལའང་དེ་ནས་དེ་ན་ཙོགས་ལ་རྡོ་རྗེ་གདན་ནི་ཀ་དེ་ནས་སངས་རྒྱས་ཀྱག་ཟེར་ཏེ་ང་དང་ཞུ་ནོག་པ། ད་སོང་པ་སང་ད་དེ་ཞུ་ནང་ད་ཨི་རྡོ་རྗེ་གདན་ནི་གནས་པོ་དེ་ནས་ད་མང་ང་དེ་ནས་པད་རྩ་ཅན་ཆ་ནོག་པ་ནང་པ་འོ་ནི་ཕི་ཡ། ད་དེའོ་ཁོང་ང་དང་ཀ་རུ་ཞུས་ང་དང་དག་ས་ཡི་ཀ་ནས་ཀ་རུ་ཐུགས་ཏེ་ཞུས་ཏེ་ཞུ་ན། ད་སྤྱིར་བཏང་ད་ང་དང་ཕྱག་དཔེ་མང་པོའི་ནང་ཡོད་དེ་ནོག་པ། ད་ང་དང་ཡི་དག་ས་ཡི་ཀ་ངས་ད་ལྷ་མའི་ཐོག་ནས་ད་ཕྱག་དཔེ་ཅིག་ཅིག་ང་དང་ཡི་ཀ་ནས་ཞུས་ན་ད་ཅི་སྔ་ལ་ཞུ་བ་ཙོགས་ལ། དེ་ནས་བཅོམ་ལྡན་རིག་པའི་རལ་གྲི་ཀ་བོ་ཁོང་བརྒྱ་ཕྲག་དེ་ནས་13པའི་ནང་ཕེབས་ས་མཛད་དེ་ཡིན། དེ་ནས་ཁོང་དེ་ནས་རྡོ་རྗེ་གདན་རྣམ་བཤད་རྒྱན་གྱི་མེ་ཏོག་ཟེར་མཁན་པའི་ནང་དེ་ནས་ཡི་ཀ་བྲིས་མཛད་དེ་འདུག། ད་ཡི་ཀ་ནས་མགོ་ནས་དེ་ནས་རྒྱ་གར་སྐད་དུ། བཛྲ་ཨ་ས་ན་བི་དེ་ཤ་ཨ་ལང་ཀ་ར་པུཤ་པ་ན་མ་ཟེར་ཏེ་འདུག། ད་བོད་སྐད་དུ་རྡོ་རྗེ་གདན་རྣམ་པར་བཤད་པ་རྒྱན་གྱི་མེ་ཏོག་ཅེས་བྱ་བ་ཟེར་ཏེ། ད་དེ་ན་ང་དང་གཟིགས་ན་དེ་ནས་ཕྱོགས་བཅུ་དུས་གསུམ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཕྱག་འཚལ་ལོ། ད་དེ་སྟིང་མ་ནས་ཅི་ཟེར་དུ་ཡི་ཀ་ན་དེ་ནས་སངས་རྒྱས་1000་ཕེབས་ཀ་ནས་སྤེ་ར་འུན་ཡི་ཀ་ནས་བཤད་དུ། ད་སྐལ་བཟང་འདི་ལ་མཛད་པ་མཐར་ཕྱིན་པ། རྫོགས་པའི་སངས་རྒྱས་སྟོང་ལ་ཕྱག་འཚལ་ཏེ། དེ་དག་གང་དུ་མངོན་པར་འཚང་རྒྱ་བ། རྡོ་རྗེ་གདན་དེ་བདག་གིས་བཤད་པར་བྱ། ཟེར་ཏེ་དེ་ནས་གསུང་བ་མཛད་དེ་འདུག། ད་དེ་ན་ཙོགས་ལ་དེ་ན་ཚིག་བཞི་འཇུག་པའི་ཀ་གནས་འདི་ནི་སངས་རྒྱས་ཐམས་ཅད་ཀྱི་འབྱུང་གནས་ཡིན་པའི་ཕྱིར་ཟེར་ཏེ་ཞུ་བ་མཛད་དེ་འདུག། ད་དོན་དག་པོ་ཅི་ཟེར་ནོག། རྫོགས་པའི་སངས་རྒྱས་སྟོང་ལ་དེ་ནས་ཕྱག་འཚལ་ཏེ་ངས་ཁོང་ཚང་མ་དེ་ནས་ཀ་རུ་མངོན་པར་རྫོགས་པར་འཚང་རྒྱ་ས་སེ་དེ་ནས་རྡོ་རྗེ་གདན་ནི་སྐོར་ལ་བཤད་དེ་ཟེར་ཏེ་ཁོང་དེ་ནས་ཡི་ཀ་བཤད་པར་དམ་བཅའ་བ་མཛད་དུས་དེ་ནས་དེ་ཀ་ནས་ཁོ་རང་འཕྲོ་ཐུག་ཚར་དུས་ད་སངས་རྒྱས་1000་དེ་ནས་སངས་རྒྱ་ས་རྡོ་རྗེ་གདན་ནི་སྐོར་ལ་བཤད་ར་ཟེར་ཏེ། ད་དེ་ཀ་ཡང་ཁ་གསལ་པོ་བཅོས་ཏེ་ཡི་ཀ་ནས་ཡང་ཚིག་གཉིས་པའི་ནང་གསུང་བ་མཛད་དེ་འདུག། གནས་འདི་ནི་ཟེར་ཏེ་ཨི་གནས་པོ་ཡ་ཨི་ས་ཀྱད་པོ་དེ་ནས་སངས་རྒྱས་ཚང་མའི་དེ་ནས་འབྱུང་གནས་ཡིན་ནོག་ཟེར་ཏེ། ད་དོན་དག་པོ་རྡོ་རྗེ་གདན་པོ་ཁྱེར་ཏེ་སངས་རྒྱས་ཤཱཀྱ་ཐུབ་པ་གཅིག་པོ་མན་པ་ལ་ཨི་སངས་རྒྱས་1000་པོ་ཚང་མ་དེ་ནས་འབྱུང་སའི་དེ་ནས་ང་དང་ཁུངས་ཙོགས་པོ་ཡིན་ནོག་ཟེར་ཏེ་དེ་ནས་གསུང་བ་མཛད་དེ་འདུག། དོ་ཁྱེར་ཏེ་བཅོམ་ལྡན་རིག་རལ་ལས་དེ་ནས་རྡོ་རྗེ་གདན་དེ་ནས་རྣམ་བཤད་པའི་ནང་དེ་ནས་གསལ་པོ་བཅོས་ཏེ་གསུང་བ་མཛད་དེ་འདུག། ད་སོང་པ་སང་དེ་ནས་ད་དེ་བོ་ཁྱེར་ཏེ་དེ་ནས་ང་དང་ནང་པ་བོ་ནི་ཕི་ཡ་དེ་ནས་རྡོ་རྗེ་གདན་པོ་དེ་ནས་ད་ཙམ་ཞིག་གལ་ཆེན་པོ་ཡིན་ནོག་ཟེར་མཁན་པོ་དེ་ནས་ང་དང་ཡི་ཀ་ནས་དེ་ནས་གསལ་པོ་བཅོས་ཏེ་ཧ་གོ་རུ་ག་ལ་ལེ། ད་སོང་པ་སང་དེ་ནས་ད་དེ་ནས་བསྐལ་པ་འཇིག་པའི་མེ་སང་དེ་ནས་རྡོ་རྗེ་གདན་པོ་དེ་ནས་མ་ནས་ཞིག་ག་མེད་ཟེར་ཏེ་དེ་ནས་ཞུ་བ་རག་པ། དེ་ནས་ང་དང་ད་རྡོ་རྗེ་གདན་ནི་དེ་ནས་མཆོད་རྟེན་ནི་དེ་ཚང་མ་དེ་ནས་སྔན་མ་ང་དང་པར་རི་ནང་གཟིགས་ན་དེ་ནས་མང་པོ་ཞིག་དེ་ནས་ཞིག་སྟེ་དེ་ནས་དེ་ཟུག་སོང་སྟེ་འདུག་པ། དེ་ནས་ང་དང་བསམ་ཅན་ནག་པ། ད་སོང་པ་སང་དེ་ནས་ད་ད་ཅི་སྔན་ལ་ཞུ་བ་ཙོགས་ལ་དེ་ནས་རྡོ་རྗེ་གདན་ཞུ་མཁན་པོ་ཁྱེར་ཏེ་ནང་རྡོ་རྗེ་གདན་པོ་ཁྱེར་ཏེ་དག་ས་ང་དང་གཟིགས་སིན་ཡོད་ཀ་ནས་དེ་ནས་དེ་ས་ཁྲིས་པོ་མ་ན་ལ་དེ་ནས་དེ་ཡོག་ནས་དེ་ནས་ང་དང་པད་མ་ནས་ཅི་ཤོག་ད་ས་སྲན་ཏེ་བརྟན་པོ་ཞིག་དེ་ནས་ང་དང་དེ་སའི་མཐིལ་ན་ཡོད་ཟེར་ཏེ་ཞུ་བ་ནོག་ཧ་ལ་ལེ། ད་ཡིན་སོང་པ་སང་དེའོ་དེ་ནས་རྡོ་རྗེ་གདན་ཡིན་ནོག་ཞུ་བ་ནོག། སོང་པ་སང་དེའོ་ཁྱེར་ཏེ་དེ་ནས་བསྐལ་པ་འཇིག་པའི་མེ་སང་དེ་ནས་འཇིག་ཐུབ་བ་མ་ནོག། དེ་ནས་ཁོ་རང་སང་འཇིག་ཐུབ་བ་མ་ནོག། དེ་ནས་གཞན་མའི་སང་དེ་ནས་འཇིག་ཐུབ་བ་མ་ནོག། འཇོམས་ཐུབ་བ་མ་ནོག་ཟེར་ཏེ་དེ་ནས་གསུངས་ཏེ་ཀྱག་པ། སོང་པ་སང་དེའོ་ཡིན་ཀྱག། ད་དེའོ་ཁྱེར་ཏེ་ནང་དེ་དག་ས་ང་དང་མཐོང་འདུག་ཀ་ནས་ས་ཁྲིས་པོ་མ་ན་ལ་དེ་ནས་རྡོ་རྗེ་གདན་ཁས་པོ་ཁྱེར་ཏེ་ནང་དེ་ས་ཁྲིས་སེ་དེ་ནས་མཐིལ་ནས་དེ་ནས་ད་ང་དང་དེ་ནས་ད་རྡོ་རྗེ་དེ་ནས་ཨི་བེ་ཀ་དེ་ནས་ཡོད་ཀྱག་ཞུ་མཁན་པོ་དེའོ་ནོག་ཧ་ལ་ལེ། ད་དེའོ་ཁྱེར་ཏེ་གསལ་ཆ་ཅིག་ཡིན་ནོག། དེ་ནས་ད་ཡང་ཞལ་ལྟ་ཅིག་ཅིག་ཁྱེར་ཏེ་ནང་སྤེ་ར་ཅིག་ཅིག་ཁྱེར་ཏེ་ནང་དེ་ནས་ད་རྡོ་རྗེ་གདན་པོ་ཁྱེར་ཏེ་ནང་པ་གུན་ནས་དེ་ནས་བཤད་ཚུལ་བཅོས་ན་དེ་ནས་འཛམ་བུ་གླིང་དཀྱིལ་ཙོགས་པོ་ཁྱེར་ཏེ་ནང་ད་རྡོ་རྗེ་གདན་ཡིན་གསུང་ང་ནོག་ཧ་ལ་ལེ། ད་ང་དང་སེན་ཊར་ཙོགས་པོ་ནོག་པ། དེ་བོ་ཁྱེར་ཏེ་ན་དེ་ནས་རྡོ་རྗེ་གདན་ང་ཏང་དག་ས་དེ་ནས་བོདྷ་ག་ཡའི་དེ་ནས་རྡོ་རྗེ་གདན་པོ་ཁྱེར་ཏེ་འཛམ་བུ་གླིང་ད་དཀྱིལ་བོ་ཏག་ཏག་པོ་དེ་བོ་ཡིན་དེ་ནས་གསུང་ང་ནོག་པ། ད་ཡིན་ནའང་དག་ས་ང་ཏང་འཛམ་བུ་གླིང་དེ་ནས་ཡང་ང་ཏང་ས་ཁམས་རིག་པ་དེ་ཟུག་ག་དེ་ནས་གཟིགས་མཁན་དེ་ཟུག་ཡོད་ཀྱག་པ། ད་ཁོང་ནས་ཞུས་ན་དེ་ནས་ང་ཏང་སྤྱིར་བཏང་ད་འཛམ་བུ་གླིང་དེ་ནས་ང་ཏང་དཀྱིལ་ཙོགས་པོ་ཁྱེར་ཏེ་ཁོང་ནས་ད་ང་ཏང་པད་མ་ནས་འཛམ་གླིང་སའི་པད་མཐིལ་ནས་དེ་ནས་དེ་དཀྱིལ་ལ་དེ་ནས་དེ་ཟུག་བཤད་དེ་ནས་ཁོང་རྩད་གཅོད་མཛད་རེད་ཀྱག་པ། བཤད་དེ་ཀྱག་པ། ད་ཡིན་ནའང་ཕི་ལོག་ནས་དེ་ནས་སར་ཕེས་དེ་ནས་ང་ཏང་ཇོ་གྲ་ཕི་ཀལ་སར་ཕེས་སི་ཀ་ནས་དེ་ནས་ཚོད་བཅོས་ཏེ་དེ་ནས་འཛམ་བུ་གླིང་དཀྱིལ་ཙོགས་པོ་ཁྱེར་ཏེ་བཤད་མཁན་དེ་ཟུག་གི་དེ་ནས་ང་ཏང་ས་ཁམས་རིག་པ་བཤད་མཁན་དེ་ཟུག་ཡོད་དེ་ནོག། ད་སྔན་མ་དེ་ནས་ཁྱེར་ཏེ་ནང་ 1864 ནང་དེ་ནས་ཅཱལ་སི་པི་ཟའི་སི་མིད་ཟེར་མཁན་ཅིག་འདུག་པ། དེ་ནས་ཁོང་ཞུས་ན་དེ་ནས་འཛམ་བུ་གླིང་དཀྱིལ་ལོ་ཁྱེར་ཏེ་གི་ཟ་ཨི་ཇིབ་ཨིན་ནོག་ཟེར་ཏེ་གསུངས་ཏེ་ཅི་འདུག་པ། ད་དེ་ནས་དེ་སྟིང་ནས་དེ་ནས་ཨེན་ཌྲུ་ཇེ་ཝུཌ་ཞུ་མཁན་ཅིག་དེ་ནས་ཁོང་དེ་ནས་ 1973 ནང་དེ་ནས་ཁོང་དེ་ནས་ད་ཚད་མཛད་དེ་བརྟག་དཔྱད་མཛད་དེ་དེ་ནས་གསུང་མཁན་ནང་བཞིན་དེ་ནས་འཛམ་བུ་གླིང་དཀྱིལ་ཙོགས་པོ་དེ་ནས་ང་ཏང་དག་ས་འཛམ་བུ་གླིང་ཁེ་ཏོག་གི་དེ་ནས་དཀྱིལ་ཙོགས་པོ་ཁྱེར་ཏེ་ནང་དེ་ནས་ཀིར་སེ་ཧིར་སི་ཊི་ཏུར་ཀི་ཟེར་ཏེ་ང་ཏང་གསུང་ང་མཛད་དེ་འདུག། སོང་པ་སང་ད་ཁོང་ཨེན་ཌྲུ་ཇེ་ཝུཌ་ནང་བཞིན་བཅོས་ན་འཛམ་བུ་གླིང་དཀྱིལ་པོ་ཁྱེར་ཏེ་ནང་ཏུར་ཀི་དེ་ནས་ཀིར་སེ་ཧིར་སི་ཊི་བོ་དེ་ནས་ཨིན་ནོག་ཞུས་ཏེ་ནོག། ད་ཅཱལ་སི་པི་ཟའི་སི་མིད་ཁོང་གསུང་མཁན་ནང་བཞིན་བཅོས་ན་དེ་ནས་གི་ཟའི་དེ་ནས་ཨི་ཇིབ་པོ་ཁྱེར་ཏེ་འཛམ་གླིང་དཀྱིལ་པོ་ཨིན་ནོག་ཞུ་མཛད་དེ་འདུག། ད་སོང་པ་སང་ནང་པ་བོ་ནས་གསུངས་ན་དེ་ནས་ད་འཛམ་བུ་གླིང་དཀྱིལ་པོ་རྡོ་རྗེ་གདན་ཁོ་རང་ཨིན་གསུང་ང་ནོག་ཧ་ལ་ལེ། ད་དེ་བོ་ཁྱེར་ཏེ་ཡང་ཞལ་ལྟ་སོ་མ་ཞིག་ཨིན་ནོག་ཧ་ལ་ལེ། ད་དེ་ནས་ང་ཏང་ཡང་ཞལ་ལྟ་ཅིག་ད་བཅོམ་ལྡན་འདས་དེ་ནས་ཤཱཀྱ་ཐུབ་པ་དེ་ནས་རྡོ་རྗེ་གདན་ལ་དེ་ནས་ནམ་སྐྱོད་ཀྱག། དེ་ནས་བཅོམ་ལྡན་འདས་ཁོ་རང་ཞལ་བཞུགས་པའི་དུས་ལ་ད་རྡོ་རྗེ་གདན་ལ་ང་ཏང་སྐྱོད་ཀྱག་ཞུས་ཏེ་ནོག་པ། སངས་རྒྱས་ཏེ་ནོག་པ་དེ་ཀ། ད་སོང་པ་སང་དེ་ཀ་ནམ་སྐྱོད་ཀྱག་ཞུས་ན་དེ་ནས་བཅོམ་ལྡན་འདས་ད་དགུང་ལོ་35འི་ལོ་ལ་དེ་ནས་ཁོང་རང་དགུང་ལོ་35ཕེབས་ས་ནས་དེ་ནས་ད་དེ་ནས་ཅི་ཤོག་རྡོ་རྗེ་གདན་ལ་དེ་ནས་ད་ཕེབས་ཏེ་དེ་ཀ་དེ་ནས་སངས་རྒྱས་ཀྱག་ཞུ་ནོག་པ། ད་དེའང་ཁྱེར་ཏེ་ནང་བཅོམ་ལྡན་འདས་སི་གོ་མ་དེ་ཀ་ནས་ཕེབས་ཟ་ནས་དེ་ནས་རྩྭ་ཚོང་ཁྱེའུ་བཀྲ་ཤིས་ཞུ་མཁན་པའི་ཀ་ནས་ཀ་བོ་ཁྱེར་ཏེ་རྩྭ་བཙོང་ང་། སོང་པ་སང་ཁོང་ཀ་ནས་དེ་ནས་རྩྭ་ཉོས་ཏེ་དེ་རྩྭ་བོ་ཁྱེར་ཏེ་ནང་དེ་ནས་ཅི་ཤོག་ད་སྟན་ལ་ཐིང་ང་མཛད་དེ་དེ་ནས་དེ་ཀ་དེ་ནས་ནམ་ཞིག་ཚུགས་པ་དེ་ནས་ཁོང་དེ་ནས་ཅི་ཤོག་ད་བྱང་ཆུབ་མི་ཐོབ། དེ་ནས་དེ་ཚུགས་པ་དེ་རྩྭ་ཐིང་ཀ་ནས་དེ་ནས་སྟན་པའི་ཀ་ནས་མི་ལངས་ཞུས་ཏེ་དེ་ནས་ཁོང་རང་ན་པད་མ་ནས་དམ་བཅའ་བརྟན་པོ་མཛད་དེ་འོ་དེ་ཀ་དེ་ནས་ད་དག་ས་ང་ཏང་ཅི་ཤོག་ད་བཛྲ་ཨ་སན་མེ་ཀ་དེ་ནས་བཞུགས་ཏེ་དེ་ནས་དེ་ཀ་དེ་ནས་སྒོམ་མཛད་དེ་དེ་ཀ་དེ་ནས་སངས་རྒྱས་ཏེ་ཡིན་ཞུ་ནོག་པ། ད་སོང་པ་སང་བཅོམ་ལྡན་འདས་དེ་ནས་དགུང་ལོ་35འི་ཀ་དེ་ཀ་ཕེབས་ཀྱག། རྡོ་རྗེ་གདན་ནས་མཆོད་རྟེན་ནི་མདུན་ལ་དག་ས་ད་སྔ་ལ་མཆོད་རྟེན་མེད་དེ་ནོག་པ། དག་ས་དེ་ནས་མཆོད་རྟེན་ཡོད་སའི་ཀ་དེ་ནས་ཕེབས་ཀྱག་ཞུས་ཏེ་དེ་ནས་ང་ཏང་ཞུ་ནོག། ད་དེ་ཀ་ང་ཏང་དག་ས་ཨི་ཀ་ཁུངས་ཤིག་ཅིག་ང་ཏང་དག་ས་དེ་ནས་བོད་པའི་དེ་ནས་མཁས་པ་ཆེན་མོ་དུང་དཀར་དེ་ནས་གྲུབ་མཐའ་ཞུས་ཏེ་དེ་ནས་དུང་དཀར་རིན་པོ་ཆེ་བློ་བཟང་འཕྲིན་ལས་སི་དེ་ནས་བརྩམས་མ་མཛད་མཁན་ནི་དེ་ནས་དུང་དཀར་གྲུབ་མཐའ་ཟེར་ཏེ་དེ་ནས་ཡོད་དེ་ནོག། སོང་པ་ཨི་དེ་ནས་ཁོང་གྲུབ་མཐའི་ནང་དེ་ནས་ཨི་ཕྱག་སྤོས་པའི་ནང་དེ་ནས་དགུང་ལོ་35འི་ཀ་དེ་ཀ་དེ་ནས་ཕེབས་ཏེ་ཡིན་ཟེར་ཏེ་དེ་ནས་ང་ཏང་སུ་ཚང་མས་དེ་ནས་ལྷ་མོ་བཅོས་ཏེ་དེ་ཀ་ང་ཏང་ཚིག་ལྷ་མོའི་ནང་གཟིགས་ཐུབ་ཅེས་ཡོད་དེ་ནོག། དེ་བོ་ནོག་ཡ་ལེ། ད་དེ་ནས་ཡང་ཞལ་ལྟ་ཅིག་ཅིག་དེ་ནས་ང་ཏང་ད་བཅོམ་ལྡན་འདས་སི་དེ་ནས་ང་ཏང་མཆོད་རྟེན་ལ་དེ་ནས་སྐོར་ར་གཏོང་ཟེར་ཏེ་ཡོད་ཀྱག་ག། ཨི་གནས་ཀུན་དེ་ནས་ཉ་ར་བཅོས་ཟེར་ཏེ་ཡོད་ཀྱག་ག་ཟེར་ཏེ་དེ་ནས་ང་ཏང་ད་དྲི་བ་ཡོང་ང་ནོག་པ། ད་སོང་པ་སང་དེ་ནས་དེ་བོ་ཡོད་དེ་ནོག་ཞུས་ཏེ་ནོག་ག་ལ། ཀ་བོ་ཁྱེར་ཏེ་ང་ཏང་ད་མདོའི་ནང་ཡང་ན་སུ་ཏྲ་དེ་ནས་སུ་ཏྲའི་ནང་དེ་ནས་ཨི་ཀ་དེ་ནས་ང་ཏང་ལུང་དྲངས་ཏེ་ཡོད་ན་ད་དཔེར་ན་དེ་ནས་ང་ཏང་ཨི་ཀ་ཅིག་ཅིག་ཞུས་ན་དེ་བོ་འདུག་པ། དེ་ནས་མདོ་ལ། ང་མྱ་ངན་ལས་འདས་པའི་རྗེས་སུ་དགེ་སློང་གསར་བུ་འགའ་ཞིག་འོངས་ན། ཁྱེད་ཀྱིས་སྟོན་པ་ཅི་འདྲ་ཞེས་དྲིས་ན། དེ་དག་ལ་གནས་བཞི་པོ་འདི་དག་བསྟན་པར་བྱ་སྟེ་ཟེར་ཏེ། ད་ཅི་གསུངས་ཏེ་ནོག་ཟེར་ན། དེ་ནས་ང་མྱ་ངན་ལས་འདས་པའི་རྗེས་སུ་ཡང་ན་སྟོན་པ་ཤཱཀྱ་ཐུབ་པ་དེ་ནས་སྐུ་མྱ་ངན་ལས་འདས་ཏེ་སྟིང་ནས་ དེ་ནས་དགེ་སློང་སོ་མ་རེ་དེ་ཟུག་ཡོངས་ཏེ་དེ་ནས་དགེ་སློང་སོ་མ་རེས་དེ་ནས་ང་ཏང་དེ་ནས་ཁྱོད་ཞང་ཀུན་ནས་དེ་ནས་སྟོན་པ་བོ་དེ་ནས་ཀ་ཙོགས་ཤིག་ཡིན་ནོག་ཟེར་ཏེ་དེ་ནས་དྲིས་ཡོད་ན། དེ་ནས་ཁོང་ལ་འི་གནས་བཞི་པོ་ཁྱོད་ཞའི་སྟོན་ཧེ་ཟེར་ཏེ་དེ་ནས་གསུངས་ཏེ་ཡོད་དེ་ནོག། ད་དེ་སུ་ཏྲ་ཡང་ན་མདོའི་ནང་དེ་ནས་དེ་ཟུག་ག་དེ་ནས་གསུངས་ཏེ་ཡོད་དེ་ནོག་ཞུ་ནོག། ད་གསུངས་པ་སང་དེ་གནས་བཞི་པོ་ཅི་ནོག་ཟེར་ན་དེ་ནས་ང་ཏང་ལུམ་བི་ནི་ནང་རྡོ་རྗེ་གདན་ནང་ཝཱ་ར་ཎ་སི་ནང་དེ་ནས་ང་ཏང་རྩྭ་མཆོག་གྲོང་འོ་དེ་ཟུག་ག་དེ་ནས་གནས་བཞི་རྩི་ཡ་ནོག། དེ་ནས་ཙི་ན་ཙོགས་ལ་དེ་ནས་གནས་བརྒྱད་རང་དེ་ནས་རྩི་ཡ་ནོག་པ། ད་དེ་ནས་དེ་ན་ཙོགས་ལ་དེ་ནས་ཡང་དེ་ནས་ང་ཏང་མདོའི་ལུང་སོ་སོའི་ནང་དེ་ནས་ང་ཏང་ཨི་ཟུག་གསུང་བ་མཛད་དེ་འདུག། དགེ་སློང་དག་ང་འདས་པའི་འོག་ཏུ་འདིར་མཆོད་རྟེན་བསྐོར་བ་དང་མཆོད་རྟེན་ལ་ཕྱག་འཚལ་བ་དག་འོང་གི། འོ་ཟེར་ཏེ་ད་གསུངས་པ་སང་། ད་དེ་དག་ལ་འདི་སྐད་ཅེས་བརྗོད་པར་བྱ་སྟེ་ཞེས། ད་གསུངས་པ་སང་། དེ་ན་གསུང་བ་མཛད་དེ་འདུག། ད་གསུངས་པ་སང་དེ་ན་དེ་བང་དེ་ནས་ད་མདོའི་ནང་གསུང་བ་མཛད་དེ་ཡོད་དེ་ནོག། དེ་ནས་ང་དེ་ནས་བཅོམ་ལྡན་འདས་དེ་ནས་སྐུ་གཤེགས་ཏེ་སྟིང་པོ་ནས་དེ་ནས་ཨི་ཀ་དེ་ནས་མཆོད་རྟེན་བཞེངས་ང་ནོག། དེ་ནས་མཆོད་རྟེན་ལ་ཕྱག་འཚལ་མཁན་དེ་ཟུག་ཡོང་ང་ནོག། དེ་ན་ཙོགས་ལ་དེ་ནས་མཆོད་རྟེན་ལ་སྐོར་བ་བཏང་མཁན་དེ་ཟུག་ཡོང་ང་ནོག་ཟེར་ཏེ་དེ་ནས་གསུང་བ་མཛད་དེ་འདུག། ད་དེ་ཙོགས་དེ་ནས་ཞལ་ཏ་མང་པོ་དེ་ནས་མདོའི་ནང་གསུང་བ་མཛད་དེ་ཡོད་དེ་ནོག། ད་དེ་བོ་ཁྱེར་ཏེ་ནས་ད་མདོའི་ནང་དེ་ཟུག་ག་དེ་ནས་ཁུངས་ཙོགས་ཤིག་ད་ཨི་ཀ་ང་ཏང་གཏུག་ག་མཛད་དེ་ནོག། ད་དོན་དག་པོ་དེ་ནས་བཅོམ་ལྡན་འདས་སི་དེ་ནས་སྐུ་མ་གཤེགས་ཀ་ཁན་ལ་དེ་ནས་ཨི་ཀ་དེ་ནས་དེ་ཙོགས་སེ་དེ་ནས་མཆོད་རྟེན་བཞེངས་ཏེ་མི་གུན་སྐོར་ར་བཏང་ང་ནོག། དེ་ནས་ཕྱག་འཚལ་ལ་ནོག། གསུངས་པ་དེ་གུན་ལ་ཕྱག་འཚལ་ཏེ་དེ་གུན་ནས་དེ་ནས་དེ་ཟུག་ག་ཕྱག་འཚལ་ཏེ་སྐོར་ར་བཏང་སྟེ་དེ་ཟུག་ག་དད་པ་བཅོས་ན་དེ་ནས་ཁོང་ལའང་དེ་ནས་བདེ་འགྲོ་ནང་མཐོ་རིས། དེ་ནས་ད་བོད་པའི་མཁས་པ་ཆེན་མོ་དེ་ནས་ཨ་མདོ་དགེ་འདུན་ཆོས་འཕེལ་ཟེར་ཏེ་ཁོང་མ་སྐད་གྲགས་ཆེན་མོ་ཡོད་ཀྱག། དེ་ནས་ཁོང་ཁྱེར་ཏེ་ནང་དེ་ནས་བརྒྱ་ཕྲག་20པ་ཡང་ན་20th century དེ་ནས་1920 30སོགས་ཀུན་ནི་ནང་ཁོང་ང་ཏང་རྒྱ་གར་ལ་བཞུགས་ཏེ་ཙོགས། དེ་ཟ་ནེ་ང་ཏང་རྒྱ་གར་ཨང་རེ་སི་ཡོད་ཡོད་དེ་ནོག་པ། སོང་པ་སང་ད་དེ་ཟ་ནེ་དེ་ནས་ཁོང་རྒྱ་གར་ལ་སྐྱོད་དེ་ཁོང་དེ་ནས་གནས་ཡིག་ཅིག་གི་དེ་ནས་རྩམ་མ་མཛད་དེ་ཡོད་དེ་ནོག། སོང་པ་སང་དེ་ནང་བཞིན་བཅོས་ན་དེ་ནས་ཁོང་གསུངས་འདུག། དེ་ནས་ད་དག་ས་ང་ཏང་རྡོ་རྗེ་གདན་ནི་མཆོད་རྟེན་པོ་ལ་དེ་ནས་ཁོང་གན་དྷོ་ལ་ཟེར་ཏེ་ཞུ་མཛད་དེ་འདུག། སོང་པ་སང་ཨི་མཆོད་རྟེན་པོ་ཁྱེར་ཏེ་ནང་དེ་ནས་གོ་མ་ཁྱེར་ཏེ་ནང་དེ་ནས་བྲམ་ཟེ་མོ་ཛ་སེ་བུ་ཐ་ཆུང་པས་དེ་ནས་བཞེངས་ཀྱག་ཟེར་འདུག་ཟེར་ཏེ་ད། དེ་ནས་དེ་ན་ཙོགས་ལ་དེ་ནས་ཆོས་རྒྱལ་མྱ་ངན་མེད་རེ་དེ་ནས་བཞེངས་ཀྱག་ཨང་ཟེར་འདུག་ཟེར་ཏེ་ད། ཆོས་རྒྱལ་མྱ་ངན་མེད་ཟེར་ན་ང་ཏང་རྒྱལ་པོ་ཨ་ཤོ་ཀ་ཞུས་ཏེ་ནོག། རྒྱལ་པོ་ཨ་ཤོ་ཀའང་དེ་ནས་བཞེངས་ཏེ་ཡིན་ནོག་ཟེར་འདུག། དེ་ན་ཙོགས་ལ་དེ་ནས་ད་དེ་བོ་ལ་དེ་ནས་ང་ཏང་ད་ང་ཏང་རེ་སི་ཊོ་རེ་ཤན་ཡང་ན་ང་ཏང་ཉམས་ཆག་སོང་སྟེ་སྟིང་ནས་བསྐྱར་གསོ་མཛད་ཆོག་པ། དེ་ཟུག་ཟེར་ན་དེ་ནས་ང་ཏང་མ་ག་དྷའི་དེ་ནས་ཁྱིམ་བདག་འཆི་མེད་ཟེར་མཁན་ཅིག་གིས་དེ་ནས་དེ་བོ་ལ་དེ་ནས་ཞིག་གསོས་དེ་ནས་ཨི་མཆོད་རྟེན་པོ་ལ་ཞིག་གསོས་མ་ན་རྒྱལ་ལ་ཕུལ་ཏེ་དེ་ནས་ལོ་1000ཐལ་སོང་སྟོ་ཞུས་ཏེ་ནོག། ད་མ་ག་དྷ་པ་དེ་ནས་འཆི་མེད་ཞུས་ན་ང་ཏང་དག་ས་མ་ག་དྷ་ཞུས་ན་དག་ས་ང་ཏང་བི་ཧར་ཁོ་རང་དེ་ནས་མ་ག་དྷ་ཟེར་མཁན་ནི་དེ་ཡུལ་བོ་ནོག། སོང་པ་སང་དེ་ནང་ནས་དེ་ནས་ད་ང་ཏིས་ཀ་རེ་ན་གྱུར་པ་ཁོའི་མིང་བོ་འཆི་མེད་དེ་གྱུར་ར་མཛད་པ་དེ་མ་ནས་ད་མ་ག་དྷ་པ་ཨ་མར་ཞུ་ཆོག་པ་འཆི་མེད་ལ་དེ་ནས་ང་ཏང་ཨ་མར་ཟེར་ཏེ་གྱུར་ར་ནོག། སོང་པ་སང་དེ་ནས་དེ་ཀ་ནས་དེ་ནས་ཁོང་ཞིག་གསོས་ཕུལ་ཏེ་དེ་ནས་ལོ་1000ཐལ་སོང་སྟོ་ཞུས་ཏེ་ནོག། དེ་ནས་དེ་སྟིང་ནས་དེ་ནས་ད་འབར་མ་པའི་དེ་ནས་འབར་མ་ཟེར་ན་ང་ཏང་དག་ས་མེན་མར། དེ་ནས་འབར་མའི་དེ་ནས་ཡུལ་ལི་མི་གུན་ནས་དེ་ནས་ཞིག་གསོས་ཕུལ་ཏེ་ད་ལོ་600ཐལ་སོང་སྟོ་ཞུ་རུ་ག་ལ་ལེ། དེ་ནས་དེ་སྟིང་ནས་ཡང་སྐྱར་དེ་ནས་ང་ཏང་རྒྱ་གར་གཞུང་ངིས་དེ་ནས་དེ་ཟ་ནས་ད་ཨང་རེ་སི་གཞུང་ངིས་རྒྱ་གར་གཞུང་ངིས་དེ་ནས་ང་ཏང་སྒོར་200,000 དེ་ནས་ཐལ་ཅིག་དེ་ནས་འགྲོ་སོང་བཏང་སྟེ་དེ་ཡ་གཞོན་ཚང་མ་དེ་ནས་གཙང་མ་མཛད་དེ་དེ་ནས་ཅི་ཤོག་ད་ཞིག་གསོས་ཕུལ་ལ་མཛད་དོ་ཞུས་ཏོ། དེ་ནས་དེ་ན་ཙོགས་ལ་དེ་ནས་དག་ས་ང་ཏང་མཆོད་རྟེན་ཆེན་མོའི་དེ་ནས་ཁ་ཐོག་ག་དེ་ནས་ཁྱེར་ཏེ་ནང་ང་ཏང་ཡང་མཆོད་རྟེན་ཆུང་ངུན་ཅིག་དེ་ནས་མཇལ་རྒྱུ་ཡོད་དེ་ནོག་པ། དེ་བོ་ཁྱེར་ཏེ་ད་མགོན་པོ་ཀླུ་སྒྲུབ་པའི་ཚེ་དེ་ནས་བཞེངས་ཏེ་དེ་ན་དེ་ནས་སྟོན་པའི་རིང་བསྲེལ་བྲེ་གང་ཕུལ་ལ་མཛད་དེ་ཀྱག་བཞུགས་ཏེ་ཀྱག་ཟེར་ཏེ་ཁོང་ཞུ་ར། དེ་ན་ཙོགས་ལ་དེ་དག་ས་ང་ཏང་མཆོད་རྟེན་ནི་དེ་ནས་མདུན་ཕྱོགས་པོ་ནས་ང་ཏང་མཇལ་ཟ་ནས་དེ་ནས་མཆོད་རྟེན་ནི་ཉིས་ཐོག་ཙོགས་པའི་ཀ་ནས་དེ་ནས་ཡང་སྒོ་ཞིག་དེ་ནས་མཇལ་ལ་ནོག། དེ་ནས་དེ་སྒོའི་དག་ས་ང་ཏང་སྟོང་པ་ཙོགས་ལ་དེ་ཟུག་ཞིག་མཇལ་ལ་ནོག་པ། འོ་དེ་སྒོའི་ནང་དེ་ནས་སྔན་མ་ཁྱེར་ཏེ་ནང་དག་ས་ང་ཏང་བོད་ལ་ཡོད་ཀ་ནས་དེ་ནས་ལྷ་སའི་ཇོ་བོ་ཟེར་ཏེ། དེ་ནས་བོད་ལ་བཞུགས་ཏེ་ཡོད་ཀ་ནས་དེ་ནས་ལྷ་སའི་ཇོ་བོ་ཟེར་ཏེ་མ་སྐད་གྲགས་ཆེན་མོ་ཡོད་དེ་ནོག། སོང་པ་སང་བོད་ལ་འོ་དེ་ལྷ་སའི་ཇོ་བོ་ཁྱེར་ཏེ་ད་ཁོ་རང་བོ་ལ་ཡང་པད་མ་ན་ལོ་རྒྱུས་རིང་མོ་ཀྱག་པ་དེ་བོ་ཁྱེར་ཏེ་རྒྱ་ནག་ནས་སླེབས་ཀྱག། དེ་ནས་རྒྱ་ནག་ག་ཀ་རུ་སླེབས་ཀ་ནས་སླེབས་ཀྱག་ཟེར་ན་དེ་ནས་རྒྱ་ནག་ག་སྔན་མ་དེ་ནས་རྒྱ་གར་རི་རྒྱལ་པོ་ཞིག་གིས་དེ་ནས་རྒྱ་ནག་ག་རྒྱལ་པོ་དེ་ནས་ཁོང་ང་བྱིན་རླབས་སལ་ཀྱག་པ། དེ་ནས་སྔན་ལ་ཀ་རུ་བཞུགས་ཏེ་ཀྱག་ཟེར་ན་དག་ས་འོ་དེ་རྡོ་རྗེ་གདན་ནི་མཆོད་རྟེན་ནི་2000 འོ་དེ་སྒོ་ཙོགས་པའི་ནང་ནས་དེ་ནས་ལྷ་སའི་ཇོ་བོ་དེ་ཀ་བཞུགས་ཏེ་ཀྱག་ཟེར་ཏེ་དེ་ནས་ཞུ་ནོག་པ། སོང་པ་སང་དེ་ནས་དེ་བོ་ཨིན་ནོག་ཟེར་ཏེ་ཁོང་ཞུ་མཛད་དེ་འདུག། དེ་ན་ཙོགས་ལ་དེ་ནས་ཨི་རྡོ་རྗེ་གདན་ནི་མཆོད་རྟེན་ནི་དེ་ནས་ཐ་མ་ཁྱེར་ཏེ་ནང་དག་ས་ང་ཏང་སྐོར་ལམ་བེ་ཀ་དེ་ནས་ང་ཏང་ཅི་ཤོག་དྲ་མིག་རིགས་ཙོགས་རིགས་དེ་ཟུག་ང་ཏང་སལ་ཏེ་ཀྱག་པ། སོང་པ་སང་དེ་བོ་ཁྱེར་ཏེ་ནང་དེ་ནས་མགོན་པོ་ཀླུ་སྒྲུབ་བི་སལ་ཀྱག་ཞུ་རུ་བ། སོང་པ་སང་ད་མགོན་པོ་ཀླུ་སྒྲུབ་བི་དེ་ནས་མགོན་པོ་ཀླུ་སྒྲུབ་ཞུ་ནས་ང་ཏང་ནཱ་གཱརྫུ་ན། ད་སོང་པ་སང་མགོན་པོ་ཀླུ་སྒྲུབ་དེ་ནས་བརྒྱ་ཕྲག་གཉིས་པ་གསུམ་པའི་ནང་ཡང་ན་བཞུགས་ཡུན་པོ་ང་ཏང་ཁོང་སྐུ་དུས་པོ་ཁྱེར་ཏེ་ན་རྩོད་པ་མང་པོ་ཞིག་དང་ཁ་ཅིག་གིས་ལོ་600བཞུགས་ཀྱག་ཟེར་མཁན་ཙོགས་400བཞུགས་ཀྱག་ཟེར་མཁན་ཙོགས་དེ་ཙོགས་སྣ་ཚོགས་དང་པོ་ད་ལོ་100ཞིག་བཞུགས་མཁན་ནི་ཚུལ་བཅོས་ན་དེ་ནས་བརྒྱ་ཕྲག་གཉིས་པ་ནས་དེ་ནས་གཉིས་པའི་ཕེད་ནས་དེ་ནས་གསུམ་པའི་ཕེད་ཙོགས་ཤིག་ཚུགས་པ་བཞུགས་མཁན་ནི་དེ་ནས་ཚད་བཤད་དོ། ད་སོང་པ་སང་དེ་ནས་མགོན་པོ་ཀླུ་སྒྲུབ་བི་སེ་དེ་ནས་འོ་དེ་ཐ་མའི་དེ་ནས་དྲ་མིག་པོ་སལ་ཏེ་ཡང་དེ་ན་ཙོགས་ལ་མཆོད་རྟེན་ལ་དེ་ནས་ཞིག་གསོས་ཕུལ་ལ་མཛད་ཀྱག་ཞུ་རུ་བ། ད་དེ་ཐ་མའི་དྲ་མིག་པོ་ཅི་ཕི་ཡ་སལ་ཀྱག་ཞུ་ན་དེ་ཟ་ནས་དེ་ཡ་གཞོན་ཚང་མ་ཤིང་ནགས་ཡིན་ཀྱག་པ། ད་ཤིང་ནགས་ཡིན་པ་སང་དེ་ནས་གླང་པོ་ཆེ་ཙོགས་སེ་དེ་ནས་ཡང་སེམས་ཅན་མི་འདྲ་མི་འདྲ་དེ་ནས་ཆེན་མོ་དེ་ན་ཡོངས་ཏེ་དེ་ནས་མཆོད་རྟེན་ལ་གནོད་སྐྱེལ་ཅེས་དེ་ནས་འཇིགས་སྐྲག་ཡོད་པ་སང་ན། དེ་ནས་དེ་དུས་ལ་དེ་ནས་བརྒྱ་ཕྲག་གཉིས་པ་གསུམ་པའི་ནང་དེ་ནས་མགོན་པོ་ཀླུ་སྒྲུབ་བི་ཐ་མའི་དེ་ནས་གཟུགས་པོ་ང་ཏང་དྲ་མིག་པོ་དེ་ནས་མཆོད་རྟེན་ལ་སྲུང་སྐྱོབ་བི་ཕི་ཡ་སལ་ལ་མཛད་ཀྱག་ཞུ་རུ་ག་ལེ། དེ་བོ་ཁྱེར་ཏེ་ད་ང་ཏང་ཡང་རུང་ནས་ང་ཏང་ལོ་རྒྱུས་ཀུན་ནས་དེ་ནས་མཇལ་ལ་ནོག། སོང་པ་སང་། མདང་དེ་རིང་དེ་ནས་ང་ཏང་དྲ་རྒྱ་ཡང་ན་ཝེབ་སའིཊ་མང་པོ་ཡོད་དེ་ནོག། དེ་ཚང་མའི་ཀ་ནང་མདང་དེ་རིང་མཁས་པ་ཀུན་ནས་འབྲི་མཛད་དེ་ཡོད་དེ་ནོག། ཨ་ཤོ་ཀའི་བཞེངས་ཀྱག་ཞུ་མཁན་པོ་དེ་ན་ཙོགས་ལ་དེ་ནས་ཡུ་ནེ་སི་ཀོའི་དེ་ནས་དྲ་རྒྱ་ཝེབ་སའིཊ་རི་ཀ་ནང་དེ་ནས་རྒྱལ་པོ་ཨ་ཤོ་ཀའི་དེ་ནས་དུས་རབས་གསུམ་པ་ཞིག་ན་བཞེངས་ཀྱག་ཞུ་མཁན་དེ་ཀ་ནང་འབྲི་མཛད་དེ་འདུག། ད་སོང་པ་སང་། དེ་ནས་ད་རྒྱལ་པོ་ཨ་ཤོ་ཀའི་དེ་ནས་བཞེངས་ས་ནས་དེ་ནས་ཨི་མཆོད་རྟེན་བེ་ན་དེ་ནས་ང་ཏང་ནང་པའི་མཆོད་རྟེན་བྱེ་བ་གཅིག་བཞེངས་ཀྱག་ཞུས་ཏེ་དེ་ནས་པད་ཅི་ཤོག་མ་ནི་སྐད་གྲགས་ཡོད་དེ་ནོག་པ། ད་སོང་པ་སང་དེ་མཆོད་རྟེན་བཞེངས་མཁན་ནི་ཁྲོད་ནས་དེ་ནས་དག་ས་ང་ཏང་རྡོ་རྗེ་གདན་ནི་མཆོད་རྟེན་གཙོ་བྱས་ཏེ་དེ་ན་ཙོགས་ལ་རྒྱ་གར་རི་ཡང་བཅོམ་ལྡན་འདས་སི་གནས་རྩ་ཆེན་མོ་གནས་ཆེན་བཞི་ནང་བརྒྱད་ལ་སོགས་པ་དེ་ཚང་མའི་ཀ་དེ་ནས་ད་དེ་ཟུག་པའི་མཆོད་རྟེན་བཞེངས་ཀྱག་ཞུས་ཏེ། དེ་བོ་བཞེངས་ཙ་ནས་དེ་ནས་རྡོ་རྗེ་གདན་ལ་དེ་ནས་མཆོད་རྟེན་བེ་ན་དེ་ནས་རྒྱལ་པོ་ཨ་ཤོ་ཀའི་དེ་ན་སྟོན་པ་ཤཱཀྱ་ཐུབ་པའི་དེ་ནས་རིང་བསྲེལ་ཡང་ན་སྐུ་རུས་དེ་ན་ཁྱེར་ཏེ་ནང་བྲེ་གང་ཕུལ་ཏེ་ཡོད་ཟེར་ཏེ་དེ་ནས་ང་ཏང་ཞུ་ནོག་ལོ་རྒྱུས་ཀུན་ནི་ན། ད་སོང་པ་སང་དེ་བོ་ལ་དེ་ནས་ང་ཏང་ཡང་མི་སུ་སུ་ན་ང་ཏང་དེ་བོ་ཐེ་ཚོམ་སྐྱེ་ཅེས་ནོག་པ། ཅི་ཟེར་ན་དེ་ནས་རྒྱལ་པོ་ཨ་ཤོ་ཀ་དེ་ནས་བཅོམ་ལྡན་འདས་ཤཱཀྱ་ཐུབ་པའི་དེ་ནས་རིང་བསྲེལ་ཡང་ན་སྐུ་རུས་དེ་ནས་ཀ་ཟུག་ཐོབ་ཧེ་བསམ་ཅེས་ཤིག་ནོག་པ། ཅི་ཟེར་ན་དེ་ནས་བཅོམ་ལྡན་འདས་ཤཱཀྱ་ཐུབ་པ་ཁྱེར་ཏེ་ནང་ཕྱི་ལོའི་སྔོན་ནས་དེ་ནས་བརྒྱ་ཕྲག་དྲུག་པ་ཞིག་ཡིན་ན་ཡིན་ནོག། ཡང་ན་BC་དེ་ནས་6th century་ཞིག་ན་ཡིན་ནོག། དེ་ནས་རྒྱལ་པོ་ཨ་ཤོ་ཀ་བོ་ཁྱེར་ཏེ་ནང་ཕྱི་ལོའི་སྔོན་ནས་དེ་ནས་བརྒྱ་ཕྲག་གསུམ་པ་ཡང་ན་དེ་ནས་BC 3rd century་ཞིག་ན་ཡིན་ནོག། སོང་པ་སང་ལོ་300ཐལ་ཞིག་དེ་ཟུག་ཞིག་དེ་ནས་ཁྱད་ཡོད་དེ་ནོག་པ། ད་སོང་པ་སང་དེ་ནས་དེའི་ནང་དེ་ནས་རྒྱལ་པོ་ཨ་ཤོ་ཀ་དེ་ནས་བཅོམ་ལྡན་འདས་ཤཱཀྱ་ཐུབ་པའི་དེ་ནས་རིང་བསྲེལ་ཡང་ན་སྐུ་རུས་ཀ་ཟུག་ག་ཐོབ་ཧེ་བསམ་མེད་ན་དེ་ནས་དེ་བོ་ལ་ཁྱེར་ཏེ་ནང་དེ་ནས་མ་ནི་ཡི་ཀ་ནས་དེ་ནས་ང་ཏང་ལོ་རྒྱུས་ཀ་བོ་ཁྱེར་ཏེ་ནང་མ་བདེན་པ་ཞིག་ཡོད་དེ་ནོག། དེ་ནས་དེ་བོ་ཀ་ཟུག་ཐོབ་འདུག་ཞུས་ན་དེ་ནས་ད་རྒྱལ་པོ་ཨ་ཤོ་ཀ་བཞུགས་པའི་དུས་ལ་དེ་ནས་ཆོས་ང་ཏང་ཨི་ཟུག་གི་དགྲ་བཅོམ་པ་དེ་ནས་གྲགས་པ་ཞུས་ཏེ་ཡང་ན་དགྲ་བཅོམ་གྲགས་པ་ཞུས་ཏེ་དེ་ནས་དགྲ་བཅོམ་པ་ཞིག་བཞུགས་ཏེ་འདུག། དེ་ནས་ཁོང་དེ་ནས་རྒྱལ་པོ་ཨ་ཤོ་ཀ་ཁྱེར་ཏེ་ནང་དེ་ནས་ཁྱེད་རང་མཆོད་རྟེན་མང་པོ་བཞེངས་དགོས་ས་ནོག་ཞུས་ཏེ་དེ་ནས་ཁོང་བསླབ་བྱ་སལ་ལ་མཛད་མཁན་ཡིན་ཅེས་འདུག། དེ་བོ་སལ་ཙ་ནས་དེ་ནས་རྒྱལ་པོ་ཨ་ཤོ་ཀས་དེ་ནས་མཆོད་རྟེན་ད་ངས་བཞེངས་ཡིན་པ། དེ་ནས་བཅོམ་ལྡན་འདས་ཤཱཀྱ་ཐུབ་པའི་དེ་ནས་རིང་བསྲེལ་ངས་ཀ་ཟུག་ག་ཁྱོང་དེ་ནས་ཀ་ཟུག་ག་ཐོབ་པ་ཡིན་ཟེར་ཏེ་དེ་ནས་ཞུས་ལོག་སྟེ་ཞུ་བ་ནང་། དེ་ནས་དེ་བོ་ཁྱེར་ཏེ་ནང་དགྲ་བཅོམ་པ་གྲགས་པས་དེ་བོ་ངས་ཁྱེད་རང་རོགས་བཅོ་ཡིན་ཞུས་ཏེ་དེ་ནས་ཁོང་ཨི་ཟུག་བཤད་ད་མཛད་དོ། དེ་ནས་རྒྱལ་པོ་དེ་ནས་ང་ཏང་བཅོམ་ལྡན་འདས་ཞལ་བཞུགས་པའི་སྐུ་དུས་ལ་ དེ་ནས་རྒྱལ་པོ་བིམ་བི་ས་ར་ནང་ཨ་ཇཱཏ་ཤ་ཏྲུ་ཟེར་མཁན་ཅིག་དེ་ནས་ཨ་བ་ཕྲུ་གུ་གཉིས་བཞུགས་ཏེ་ཀྱག་པ། སོང་པ་རྒྱལ་པོ་བིམ་བི་ས་ར་བོ་ལ་ང་ཏང་སྐད་དེ་ན་རྒྱལ་པོ་གཟུགས་ཅན་སྙིང་པོ་ཟེར་ཏེ་དེ་ནས་ང་ཏང་བསྒྱུར་ར་མཛད་དེ་ཡོད་དེ་ནོག། དེ་ན་ཙོགས་ལ་དེ་ནས་རྒྱལ་པོ་ཨ་ཇཱཏ་ཤ་ཏྲུ་བོ་ལ་དེ་ནས་རྒྱལ་པོ་མ་སྐྱེས་དགྲ་ཟེར་ཏེ་དེ་ནས་ང་ཏང་ཞུ་བ་ནོག། སོང་པ་སང་དེ་ནས་བཅོམ་ལྡན་འདས་སྐུ་གཤེགས་ས་ནས་ཡང་ན་བཅོམ་ལྡན་འདས་སྐུ་མྱ་ངན་ལས་འདས་ས་ནས་དེ་ནས་རྒྱལ་པོ་ཨ་ཇཱཏ་ཤ་ཏྲུ་བོ་ལ་དེ་ནས་ཁོང་རང་སྐུ་སྐལ་ཡང་ན་ཁོང་སྐལ་ལ་བོ་དེ་ནས་བཅོམ་ལྡན་འདས་དེ་ནས་སྐུ་ཕུང་དེ་ནས་མེ་ཡ་ཕུལ་ཏེ་སྟིང་བོ་ནས་དེ་ནས་དེ་ཀ་ནས་དེ་ནས་སྐུ་རུས་པོ་ཁྱེར་རེ་རྒྱ་གར་རེ་དེ་དུས་སེ་དེ་ནས་རྒྱལ་པོ་ཆེན་མོ་ཚང་མ་དེ་ནས་རྒོ་བ་མཛད་ཀྱག་ཧ་ལ་ལེ། རྒོས་པ་སང་དེ་ནས་རྒྱལ་པོ་དེ་ནས་ཨ་ཇཱཏ་ཤ་ཏྲུ་ཨ་དེ་ནས་ཁོའི་གན་རྒྱ་ཡང་ན་ཁོའི་སྐལ་ལ་བོ་ཁྱེར་ཏེ་ནང་དེ་ནས་སྐུ་རུས་དེ་ནས་བྲེ་གང་ཐོབ་ཟེར་ཏེ་དེ་ནས་ང་ཏང་ཞུས་ཏེ་ཡོད་དེ་ནོག། སོང་པ་སང་དེ་ནས་རྒྱལ་པོ་ཨ་ཇཱཏ་ཤ་ཏྲུའི་དེ་ནས་ཁོའི་ཐོབ་མཁན་ནི་དེ་ནས་སྐལ་ལ་བོ་བཅོམ་ལྡན་འདས་སི་སྐུ་རུས་པོ་ཁྱེར་ཏེ་ནང་དེ་ནས་ཁོའི་དག་ས་ང་ཏང་རཱཇ་གྲྀ་ཧ་ཡང་ན་རྒྱལ་པོའི་ཁབ་བ་དེ་ནས་དེ་རུ་བ་དེ་ནས་ཁོའི་གཏེར་ལ་དེ་ཟུག་བ་དེ་ནས་བརྟན་པོ་བཅོས་ཏེ་དེ་ནས་སྦ་མཛད་ཀྱག་ཞུས་ཏེ་ཞུ་ནོག་ཧ་ལ། མཆོད་རྟེན་དེ་ཟུག་བཞེངས་ཏེ། སོང་པ་སང་ཁོའི་དེ་རུ་བ་དེ་ནས་གཏེར་ལ་སྦ་ནང་དེ་ནས་དེ་བོ་ཁྱེར་ཏེ་ད་ལོ་རྒྱུས་ཟེར་ན་བྲིས་ཏེ་ཡོད་པ་སང་དེ་ནས་ལོ་300འི་སྟིང་ན་300 400འི་སྟིང་ན་དེ་ལོ་རྒྱུས་མི་བོ་ནས་རྒྱུས་ཡོད་དེ་ནོག་པ། ད་སོང་པ་སང་དེ་ནས་ད་རྒྱལ་པོ་ཨ་ཤོ་ཀ་ཁྱེར་ཏེ་ནང་དེ་ནས་ང་ཏང་དག་ས་ང་ཏང་དགྲ་བཅོམ་པ་གྲགས་པས་དེ་ནས་འོ་དེ་བོ་དེ་ནས་ཁྱོད་རང་དེ་ནས་ཕིང་ཉན་ན་ནོག་ཟེར་ཏེ་ཞུ་ནང་དེ་ནས་རྒྱལ་པོ་ཨ་ཤོ་ཀ་ནང་དེ་ནས་དགྲ་བཅོམ་གྲགས་པ་མཉམ་པོ་དེ་ནས་ཁོང་དེ་ནས་རཱཇ་གྲྀ་ཧ་དེ་ནས་རྒྱལ་པོའི་ཁབ་བ་སྐྱོད་དེ་དེ་རུ་བ་དེ་ནས་མཆོད་རྟེན་པོ་དེ་ཅི་ཤོག་ང་ཏང་དག་སའི་གཏེར་ལ་སྦ་མཁན་ནི་དེ་ནས་རིང་བསྲེལ་བོ་བཙལ་ལ་མཛད་དོ། དེ་ནས་བཙལ་ཅེས་པོ་ད་དེ་ན་ཁྱེར་ཏེ་མ་ནས་ཡང་ལོ་རྒྱུས་མ་ནས་རིང་མོ་ལྡེ་མོ་ཡོད་དེ་ནོག། ད་དེ་ང་ཏང་ཚང་མ་རེ་མ་ཞུ་ལ་ཁ་ཏང་ཁ་ཏང་དེ་ནས་ཐུང་བཅོས་ཏེ་ཞུས་ཏེ་ཡིན། སོང་པ་སང་དེ་ནས་ཁོང་ལ་རྒྱལ་པོ་ཨ་ཤོ་ཀ་ནང་དེ་ནས་ཁོང་དེ་ནས་ཕྱག་ཅི་ཤོག་ང་ཏང་ཕྱག་རོགས་དེ་ནས་ཀུན་ལ་དེ་ནས་ཨི་རིང་བསྲེལ་བོ་ཁྱེར་ཏེ་ནང་མ་དཀགས་པོ་མཉམ་པོ་དེ་ནས་ཁོང་ལ་ཐོབ་འདུག་ག་ལ་ལེ། ད་ཐོབ་པ་སང་ན་དེ་ནས་ད་སྔན་ལ་བྲེ་གང་དེ་ན་ཨ་ཇཱཏ་ཤ་ཏྲུ་ཐོབ་མཁན་པོ་དེ་ན་འབོར་ཏེ་ཡོད་ཀྱག་ཟེར་ཏེ་ཞུས་ཏེ་ཡོད་དེ་ནོག་པ། དེ་དེའུ་ཁྱེར་ཏེ་ཁོང་ཐོབ་ཙ་ནས་དེ་ན་གཟིགས་ཙ་ནས་དེ་ནས་ད་ང་ཏང་ཚང་མ་རྒྱུས་ཡིན་ནོག། བཅོམ་ལྡན་འདས་སོགས་དེ་ནས་ཤཱཀྱ་ཐུབ་པའི་དེ་ནས་ང་ཏང་རིང་བསྲེལ་ཀུན་ཁྱེར་ཏེ་ནང་པད་མ་ནས་འཕེལ་ཏེ་མང་པོ་ཆ་ནོག་ཟེར་མཁན་པོ། ད་སོང་པ་སང་ཨི་མཆོད་རྟེན་ནི་ན་ཅི་ཤོག་ཨི་གཏེར་རི་ན་སྦ་མཛད་དེ་ཡོད་མཁན་ནི་བཅོམ་ལྡན་འདས་སི་དེ་ནས་རིང་བསྲེལ་ལོ་འཕེལ་ཏེ་བྲེ་གང་པོ་འཕེལ་ཏེ་དེ་ནས་ང་ཏང་ཁལ་དྲུག་སོང་སྟེ་འདུག། ད་སོང་པ་སང་ད་ང་ཏང་བྲེ་བོ་ཁྱེར་ཏེ་ང་ཏང་དག་ས་ཚོད་ཚོད་ལ་འབོ་བཞི་ཧེ་ས་བ་དེ་ནས་ང་ཏང་རྩིས་མཛད་ན་དེ་ནས་འབོ་གང་མེ་ནས་མ་ཐོབ་སྐྱག་པ་རྒྱལ་པོ་ཨ་ཇཱཏ་ཤ་ཏྲུ་ཨ། རྒྱལ་པོ་ཨ་ཇཱཏ་ཤ་ཏྲུ་ཨ་དེ་ནས་འབོ་གང་མེ་ནས་མ་ཐོབ་སྐྱག་པ་དེ་བོ་ཁྱེར་ཏེ་ད་འབོ་60གྱུར་ཏེ་ཡོད་དེ་ནོག། ཁལ་དྲུག་ཟེར་ཏེ་ནོག་པ། ཁལ་དྲུག་གྱུར་ཏེ་འདུག་ཟེར་ཏེ་ནོག་པ། སོང་པ་སང་རིང་བསྲེལ་ལོ་འཕེལ་ཏེ་ཁལ་དྲུག་སོང་སྟེ་ཡོད་པ་འབོ་60གྱུར། དོན་དག་པོ་དེ་ནས་འབོ་59བོ་དེ་ན་དེ་ནས་ཐེ་བ་སོང་སྟེ་ཡོད་དེ་ནོག། སོང་པ་སང་དེ་ནས་དེ་ཀ་ནས་དེ་ནས་རྒྱལ་པོ་ཨ་ཤོ་ཀས་ཁོ་རང་དགོས་མཁན་ནི་ཧེ་སབ་པོ་དེ་ནས་བསྣམས་ཏེ་ནང་གཞན་མ་དེ་ནས་ཚང་མ་དེ་ནས་ན་དེ་ནས་ལྡེ་མོ་བཅོས་ཏེ་སྔན་ལ་ག་ཟུག་ག་ཡོད་དེ་ན་ཙོགས་ལ་དེ་ནས་དེ་ན་གཏེར་ལ་སྦ་མཛད་དེ་དེ་ནས་ཕེབས་ཏོ། དེ་ནས་དེ་ཀ་ནས་དེ་ནས་རྒྱལ་པོ་ཨ་ཤོ་ཀས་དེ་ནས་པད་དེ་ནས་ང་ཏང་ལོ་རྒྱུས་ཟེར་ན་མཆོད་རྟེན་མ་ནས་མང་པོ་བཞེངས་མཁན་ནི་དེ་ནས་ང་ཏང་ལོ་རྒྱུས་ཟེར་ཏེ་ནོག་པ། ཟེར་ཅེས་ལ་ད་མཆོད་རྟེན་བྱེ་བ་གཅིག་བཞེངས་སྐྱག་ཨང་ཞུ་ནོག། སོང་པ་སང་དེ་ནང་ནས་དེ་ནས་ད་མཆོད་རྟེན་གཙོ་བོ་དེ་ནས་ང་ཏང་རྡོ་རྗེ་གདན་ནི་མཆོད་རྟེན་གཙོ་བྱས་ཏེ་དེ་ནས་ཡང་དེ་ནས་ང་ཏང་བཅོམ་ལྡན་འདས་སི་དེ་ནས་གནས་བཟང་པོ་ཀུན་ནི་ཀ་དེ་ནས་རྒྱལ་པོ་ཨ་ཤོ་ཀས་མཆོད་རྟེན་མང་པོ་བཞེངས་མཛད་ཀྱག་པ། དེ་ཚང་མའི་ནང་དེ་ནས་བཅོམ་ལྡན་འདས་ཤཱཀྱ་ཐུབ་པའི་དེ་ནས་རིང་བསྲེལ་མང་པོ་ཕུལ་ལ་མཛད་ཀྱག་ཞུ་ནོག། སོང་པ་སང་དེ་ནང་ནས་དེ་ནས་དག་ས་རྡོ་རྗེ་གདན་ནི་མཆོད་རྟེན་ནི་ནང་རྒྱལ་པོ་ཨ་ཤོ་ཀས་དེ་ནས་རིང་བསྲེལ་བྲེ་གང་དེ་ན་ཕུལ་ལ་མཛད་དེ་ཡོད་ཞུ་ནོག་ཧ་ལ་ལེ། སོང་པ་དེ་བོ་ཁྱེར་ཏེ་དེ་ནས་མ་ནས་བདེན་པ་ཡིན་ནོག། ཀ་བོ་ཁྱེར་ཏེ་ནང་དེ་ནས་རྒྱལ་པོ་ཨ་ཤོ་ཀས་བཞེངས་མཁན་ནི་མཆོད་རྟེན་ཀུན་ཁྱེར་སྟིང་ནང་དེ་ནས་ང་ཏང་ཉེ་ཐུབ་ཚུགས་པ་དེ་ནས་བཤིག་སྟེ་ཡ་དེ་ཟུག་དེ་ནས་ལོ་100 200སྔན་ཚུགས་པ་དེ་ནས་ཞིག་རོ་ཀུན་ནི་ནང་ནས་དེ་ནས་རིང་བསྲེལ་ཁྱེར་ཏེ་ད་རུང་ཚུགས་པ་དེ་ནས་ཐོབ་མཁན་ནི་དེ་ནས་ལོ་རྒྱུས་དེ་ནས་སྤེ་ར་ཞལ་ལྟ་ང་ཏང་ཡོད་དེ་ནོག། སོང་པ་སང་ཀ་བོ་ཁྱེར་ཏེ་ང་ཏང་ཕྱོགས་ཕྱོགས་ཕྱོགས་ག་ཞུས་ཏེ་ཁྱོངས་ཏེ་ཡུལ་ཚང་མ་དེ་ནས་ཞུས་ཏེ་ཁྱོངས་ཏེ་ང་ཏང་བྱིན་རླབས་པ་དེ་ནས་ཡུལ་ཡུལ་ཡུལ་ལ་དེ་ནས་རྒྱལ་ཁབ་སོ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 ་ཞུས་ཏེ་ང་ཏང་སྤྱན་འབུལ་ཞུས་ནང་ཡིན་ནོག། སོང་པ་སང་དེ་ནས་དེ་ རྒྱལ་པོ་ཨ་ཤོ་ཀས་ཏེ་ན་རིང་བསྲེལ་ཕུལ་ཏེ་ཡོད་ཟེར་ཁན་བོ་ཤཱཀྱ་ཐུབ་པས་རིང་བསྲེལ་ཕུལ་ཏེ་ཡོད་ཞུ་ཁན་བོ་ཏེ་ནེ་བདེན་པ་ཨིན་ནོག་གནས་ཚུལ་ལོ་ཁྱེར་ཏེ་ཅི་ཟེར་ན་ཁོ་ལོ་རྒྱུས་ནང་རགས་ཏེ་པ་ཏེ་གཙང་མ་ཏེ་ནོག་ཀ་བོ་ཁྱེར་ཏེ་ཀ་བོའི་ནང་ཅང་རྫུན་མི་རུག། ཏེ་ནེ་སོང་པ་སང་ཏེ་བོ་ངས་ང་ཏང་ཞུས་ན་ཚང་མས་ཏེ་ནེ་ཡིད་ཆེས་ཅེས་ཅན་ནི་ཏེ་ནེ་གནས་ཚུལ་ཅིག་ཏེ་ནེ་འི་བོ་ཡོད་དེ་ནོག་ཞུ་ཅེས་ཨིན་ན་ལེ། ད་རྡོ་རྗེ་གདན་ནི་ཏེ་ནེ་མཆོད་རྟེན་བོ་བཞེངས་ཏེ་གྲུབ་སྟེ་སྟིང་ནེ་ཏེ་ནེ་ད་དེ་རིང་ཚུགས་པ་ལ་ཏེ་ནེ་ཞིག་གསོ་སང་ཏེ་ནེ་མང་པོ་ཞིག་ཏེ་ནེ་ཕུལ་ལ་མཛད་ཀྱག། ད་ཏེ་བོའང་ཏེ་ནེ་ད་གོ་མ་ང་ཏང་མཆོད་རྟེན་བཞེངས་ཅེས་པོ་ལ་ཅི་ད་ང་ཏང་སྔོན་ལ་ཞུ་བ་ཙོགས་ལ་ཏེ་ནེ་ང་ཏང་བོད་པའི་ལུགས་སི་ཏེ་ནེ་རིག་གཞུང་ལ་བརྟེན་ཁན་ཀུན་ནེ་ཏེ་ནེ་གོ་མ་རང་ཏེ་ནེ་བྲམ་ཟེ་མོ་མཛའ་སེ་ཏེ་ནེ་ཕྲུ་གུས་ཏེ་ནེ་བཞེངས་ཀྱག་ཞུས་ཏེ་ཏེ་ནེ་ང་ཏང་ཤད་ད་ནོག། ཏེ་ན་ཙོགས་ལ་ཏེ་ནེ་ད་ང་ཏང་རྒྱལ་པོ་ཨ་ཤོ་ཀ་སྐུ་མདུན་ནེ་ཏེ་ནེ་ཕྱི་ལོའི་སྔོན་ནེ་བརྒྱ་ཕྲག་གསུམ་པ་ཡང་ན་ BC third century ཞིག་ན་ཏེ་ནེ་བཞེངས་ཀྱག་ཞུས་ཏེ་ཏེ་ནེ་ང་ཏང་ཤད་ད་ནོག། ཏེ་བོ་ཁྱེར་ཏེ་ནང་ཏེ་ནེ་རྒྱལ་པོ་ཨ་ཤོ་ཀས་བཞེངས་ཁན་བོ་ཁྱེར་ཏེ་བོད་པའི་ལུགས་སི་ཏེ་ནེ་རིག་གཞུང་ང་བརྟེན་ཁན་ནང་ཏེ་ན་ཙོགས་ལ་ཏེ་ནེ་ང་ཏང་མདང་དེ་རིང་ཏེ་ནེ་དེང་དུས་སི་ཡ་ཕྱི་རྒྱལ་ལི་ཏེ་ནེ་རིག་གཞུང་ང་ཏེ་ནེ་བརྟེན་ཁན་ཏེ་ཙོགས་ལ་ཡ་ཏེ་ཟུག་ག་ཡིད་ཆེས་བོར་ཁན་ཚང་མས་ཏེ་ནེ་ངོས་ལེན་མཛད་ད་ནོག། སོང་པ་སང་ད་གཉིས་ཀའི་ཁ་མཐུན་ཁན་བོ་ཁྱེར་ཏེ་རྒྱལ་པོ་ཨ་ཤོ་ཀ་སྐུ་མདུན་ནེ་ཏེ་ནེ་བཞེངས་ཀྱག་ཞུ་ཁན་བོ་གཉིས་ཀའི་ཁ་མཐུན་ས་པོ་ཨིན་ནོག། ད་ཏེ་བོ་ཨིན་ནོག། ང་ཏིའི་ཕྱོགས་ནེ་ཏེ་ནེ་མཆོད་རྟེན་ལ་བཞུགས་གསོལ་ཕུལ་ཁན་ནི་ཏེ་ནེ་བཤད་སྲོལ་བོ་ཨིན་ནོག། དག་ས་ཀ་བོ་ཁྱེར་ཏེ་མདང་དེ་རིང་ང་ཏང་ལོ་རྒྱུས་སྨྲ་བ་ཀུན་ནི་ཏེ་ཙོགས་ལ་ཏེ་ནེ་ཤད་ད་མེན་ནོག། སོང་པ་སང་ཏེ་བོ་ཁྱེར་ཏེ་ང་ཏང་བཤད་སྲོལ་ཙོགས་པོ་ཨིན་ནོག། ད་ཏེ་བོ་མ་ཡིན་པ་དག་ས་ང་ཏང་ཡུ་ནེ་སི་ཀོའི་ཕྱོགས་ནེ་ཨིན་དག་ས་ཁོང་ཕྱི་རྒྱལ་ལི་ལུགས་སི་ནང་ཏེ་ནེ་བཤད་སྲོལ་བོ་ཡ་རྒྱ་གར་པའི་ལུགས་སི་ནང་བཤད་སྲོལ་བོ་ཙོགས་པོ་ཁྱེར་ཏེ་བཞུགས་གསོལ་ཕུལ་ཁན་ནི་ཚུལ་བོ། ད་ཏེ་ན་ཁོང་ཏེ་བོ་ཟེར་དོ། ཕྱི་ལོ་བརྒྱ་ཕྲག་ཏེ་ནེ་ང་ཏང་བདུན་པ་ནེ་11པ་ཚུགས་པ་ལ་ཡང་ན་ང་ཏང་7th century ནེ་11th century ཚུགས་པ་ལ་ཏེ་ནེ་སུ་སུ་རེས་ཏེ་ནེ་ཅི་བཞུགས་གསོལ་ཕུལ་ཟེར་ཁན་བོ་ཏེ་ནེ་ལོ་རྒྱུས་སི་ནང་མེད་ད་ནང་ཏེ་ནེ་ཏེ་བོ་ཁྱེར་ཏེ་ནང་ཏེ་ནེ་ང་ཏང་བཤད་ཐུབ་བ་མི་རུག་ཟེར་ཏེ་ཨིན་ཅི་དོ། ད་སོང་པ་སང་ཏེ་ནེ་བཤད་ཐུབ་ས་པོ་ཁྱེར་ཏེ་ནང་ད་བརྒྱ་ཕྲག་11པའི་ནང་ཡང་ན་ང་ཏང་11th century ནང་ཏེ་ནེ་ད་བཞུགས་གསོལ་ཕུལ་ཁན་ནི་ཏེ་ནེ་ལོ་རྒྱུས་འདུག། ད་དོན་དག་པོ་ཏེ་ནང་ནའང་ཏེ་ནེ་དམིགས་བསལ་བཅོས་ཏེ་ང་ཏང་དག་ས་མཱན་མར་ཞུ་ནོག་པ། ང་ཏང་ཏེ་ཟ་ནེ་ཏེ་ནེ་འབར་མིས་ཞུ་ར། སོང་པ་སང་འབར་མའི་ཏེ་ནེ་རྒྱལ་པོ་གུན་ནིས་ཏེ་ནེ་མཆོད་རྟེན་རྡོ་རྗེ་གདན་ནི་མཆོད་རྟེན་ལ་བཞུགས་གསོལ་མང་པོ་ཕུལ་ལ་མཛད་དོ། རྒྱལ་ཁོང་ནི་གདུང་རྒྱུད་རེ་ནང་ཏེ་ཟུག་ཏེ་ནེ་ཕུལ་ལིན་བཞུགས་ཁན་ཏེ་ཟུག་མང་པོ་ཡོད་ཙོ། སོང་པ་སང་ཏེ་ནང་ནེ་ཏེ་ནེ་ཕྱི་ལོའི་ཏེ་ནེ་ང་ཏང་བརྒྱ་ཕྲག་11པའི་ནང་འབར་མིས་གུན་ནི་ཏེ་ནེ་11th century ཡང་ན་ང་ཏང་ཕྱི་ལོ་1035ནེ་ཏེ་ནེ་1079འི་བར་ལ་ཏེ་ནེ་ཁྱེར་ཏེ་ནང་ཁོང་ནི་མ་ནེ་འབར་མིས་པ་གུན་ནི་ཏེ་ནེ་བཞུགས་གསོལ་རྒྱལ་ལ་བཅོས་ཏེ་ཕུལ་ལ་མཛད་ཀྱག་ཞུས་ཏེ་ཞུ་ར། ཏེ་ནེ་ཏེའི་སྟིང་ནེ་ཏེ་ནེ་ང་ཏང་ད་བརྒྱ་ཕྲག་ཏེ་ནེ་ང་ཏང་12པའི་ཏེ་ནེ་དཀྱིལ་ཙོགས་ཤིག་ག་ཏེ་ནེ་ཡང་ཨ་ཤོ་ཀ་བ་ལ་ཞུ་ཁན་ཞིག་གིས་ཏེ་ནེ་བཞུགས་གསོལ་ཕུལ་ལ་མཛད་ཀྱག་ཟེར་ཏེའང་ཞུ་ར་ག་ལ་ལེ། ད་ཏེའི་སྟིང་ནེ་ཏེ་ནེ་ད་བརྒྱ་ཕྲག་ང་ཏང་13པ་ཡང་ན་13th century ནེ་ཏེ་ནེ་16th century ཏེ་བར་རུ་པའི་ནང་ཁྱེར་ཏེ་ནང་ཏེ་ནེ་ང་ཏང་ཕི་ལོགས་ནེ་ཏེ་ནེ་ང་ཏང་ཡང་དམག་ཏེ་ཟུག་སླེབ་བ་མཛད་ཀྱག་པ། ང་ཏང་མུས་ལིམ་མི་ཕྱོགས་ནེ་ཡ་སོང་པ་སང་ཏེ་ཙོགས་སེ་ཏེ་ནེ་ཕི་ལོགས་དམག་གིས་ཏེ་ནེ་གནོད་སྐྱོན་མང་པོ་ཞིག་བཏང་ཀྱག་ཞུ་ར་ག་ལ་ལེ། སོང་པ་སང་ཏེ་ནེ་ཏེ་བར་པའི་ནང་ཏེ་ནེ་ད་ང་ཏང་དག་ས་རྡོ་རྗེ་གདན་ནི་མཆོད་རྟེན་ལ་གཟིགས་རྟོག་མཛད་ཁན་ནི་ཏེ་ནེ་དགེ་སློང་གུན་ནང་ད་རྒྱ་གར་རི་ནང་བཞུགས་མ་ཐུབ་པ་སང་ཏེ་ནེ་མང་པོ་ཞིག་ཏེ་དུས་ལ་ཏེ་ནེ་ཤོར་ཏེ་ཤྲི་ལང་ཀ་ཙོགས་ང་ཏང་འབར་མ་ཙོགས་ཏེ་ཙོགས་སེ་ཏེ་ནེ་ཁྱིམ་མཚེས་སི་རྒྱལ་ཁབ་གུན་ནི་ནང་ཤོར་ར་ཕེབས་ས་ནང་ད་རྡོ་རྗེ་གདན་ནི་མཆོད་རྟེན་བོ་ལ་བདག་རྐྱེན་ཅོ་ཁན་མེད་ད་ལ་ད་ཏེ་ལུས་སོང་ཀྱག་པ། སོང་པ་སང་ད་ཏེའི་སྟིང་བོ་ནེ་ཏེ་ནེ་ང་ཏང་ད་ཅི་ཞུ་ཆོག་འབར་མིས་གུན་ནི་ཏེ་ནེ་ཏེའི་སྟིང་ནེ་ད་འོ་ཏེ་བར་རུ་པའི་ནང་ཁྱེར་ཏེ་ནང་ཏེ་ནེ་དག་ས་ང་ཏང་རྡོ་རྗེ་གདན་ནི་མཆོད་རྟེན་ནེ་ཏེ་ནེ་ང་ཏང་རྒྱ་གར་པ་ཏེ་ན་ང་ཏང་མཆོད་རྟེན་ནི་ནང་འདྲེས་སེ་དག་ས་ལྟ་རྟོག་ན་ཡོད་དེ་ནོག་པ། ཀ་བོ་ཁྱེར་ཏེ་ཧིན་དུ་མ་ཧན་ཞུ་ར། འོ་ཏེ་བོ་ཁྱེར་ཏེ་བླ་མ་ཁོང་ནེ་ཏེ་ནེ་ཧིན་དུའི་བླ་མ་ཞིག་ཀ་བོ་ཁྱེར་ཏེ་བརྒྱ་ཕྲག་ང་ཏང་16th century ན་ཡ་བརྒྱ་ཕྲག་16པའི་ནང་ཏེ་ནེ་ཏེ་མ་ཧན་པོ་ཁྱེར་ཏེ་བླ་མ་བོ་སླེབས་ཀྱག། ཏེ་ནེ་དུས་ལ་ཏེ་ནེ་ད་ཏེ་ཟ་ནེ་ད་ནང་པའི་དགེ་སློང་གུན་མེད་དེ་ནོག་པ། ཏེ་བར་པའི་ནང་ཏེ་ནེ་ད་ཉམས་ཆག་ཧྲན་ཏེ་སོང་སྟེ་ཡོད་དེ་ཏེ་དུས་པའི་ནང་ཏེ་ནེ་ཁོང་སླེབས་ཏེ་ཁོང་ནེ་བདག་འཛིན་ཅོས་ཏང་ཀྱག་ཧ་ལ་ལེ། ཏེ་ཧིན་དུ་མ་ཧན་གུན་ནི་ད་སོང་པ་སང་ཏེ་ཀ་ནེ་བ་ཏེ་ནེ་ཧིན་དུ་གུན་ནི་ཏེ་ཟུག་ལ་བརྟེན་ལུས་ཀྱག། ད་ཏེ་ནེ་བརྒྱ་ཕྲག་ང་ཏང་ 19པའི་ནང་ཡང་ང་ཏང་18th century ང་ཏང་19th century ནང་ཡང་ན་ང་ཏང་1810 ནས་དེ་ནས་ཨ་ལམ་པོ་ར་ཌའི་ནེ་སི་ཊི་ཞུས་ཏེ་ང་ཏང་འབར་མིས་སི་དེ་ནས་གདུང་རྒྱུད་ཅིག་ཡིན་ནོག་རྒྱལ་པོའི། དེ་ནས་ཁོང་ནས་དེ་ནས་ཡང་པད་རྡོ་རྗེ་གདན་ནི་མཆོད་རྟེན་ལ་ཞིག་གསོས་མ་རྒྱ་ཆེན་མོའི་ཀ་དེ་ནས་ཕུལ་ལ་མཛད་དེ་ཡིན་ཅི་དོ། སོང་པ་དེའི་སྟིང་ནས་དེ་ནས་ཁོང་སྟིང་མ་བོ་ཁྱེར་ཏེ་ནང་ང་ཏང་བརྒྱ་ཕྲག་19པའི་ད་མཇུག་རི་ཙོགས་རེ་ནོག། ང་ཏང་1877 ནང་དེ་ནས་ང་ཏང་འབར་མིས་སི་ཡང་རྒྱལ་པོ་དེ་ནས་མིན་ཌོན་མིན་ཞུ་མཁན་པའི་དེ་ནས་ཁོང་དེ་ནས་ད་མཆོད་རྟེན་ལ་ཞིག་གསོས་ཕུལ་ལ་མཛད་ཅེས་སི་ཕི་ཡ་ཁོང་རང་སྐུ་ཚབ་དེ་ནས་རྒྱ་གར་ལ་བཀལ་ལ་མཛད་དོ། བཀལ་ལ་མཛད་དེ་དེ་ནས་ཁོང་དེ་ཀ་སྐུ་ཚབ་དུ་རྒྱ་གར་ལ་འབོར་ཏེ་དེ་ནས་ད་མཆོད་རྟེན་ལ་ཞིག་གསོས་དེ་ཟུག་ཕུལ་ལ་མཛད་རེ་ཀྱག་པ། ད་ཡིན་ནའང་དེ་དུས་ལ་དེ་ནས་སྟབས་མི་བདེ་བ་ཞིག་ག་ང་ཏང་འབར་མ་ནང་དེ་ནས་རྒྱ་གར་རེ་དེ་ཟེར་ནས་དེ་ང་ཏང་དབྱིན་ཇི་ཡོད་པ་སང་དེ་དབྱིན་ཇིའི་བར་ལ་དེ་ནས་དམག་སོང་སྟོ། སོང་པ་དོན་དག་པོ་ད་དེ་དུས་ལ་ད་ང་ཏང་ཨེང་ལོ་འབར་མིས་ཝར་ཞུ་རུང་པ། ད་དེ་ཙོགས་སེ་དེ་ནས་དེ་དམག་ཆ་ནང་ད་ཅི་ཏང་ད་དེ་ཙོགས་སེ་དམག་དེ་ནས་ཐེངས་མ་གསུམ་ཆ་ཁན་ཅིག་ད་ཡུལ་སྟིང་མཇུག་པོ་ཡིན་ཙོགས། སོང་པ་དེ་དམག་ག་དུས་ལ་དེ་ནས་ད་འབར་མའི་དེ་ནས་རྒྱལ་ཁབ་པོའང་དེ་ནས་ད་གང་ཅི་ཤོག་ང་ཏང་ཨང་རེས་པའི་ཆ་ཚང་དབང་ཨར་དུས་དེ་ཟུག་ཡིན་ཅི་དོ། སོང་པ་དེ་དུས་ལ་དེ་ནས་དམག་ཆེན་ཡོད་པ་རྒྱ་གར་ནང་དེ་ནས་ཡི་འབར་མིས་སི་བར་ལ་དམག་སོང་པ་སང་ཡི་རྒྱལ་པོ་དེ་ནས་མིན་ཌོན་མིན་ནས་དེ་ནས་སྐུ་ཚབ་ཀུན་དེ་ནས་རྒྱ་གར་ལ་དེ་ནས་བཞུགས་མ་ཐུབ་པ་དེ་ནས་ཁོང་ད་ལོག་སྟེ་ཤོར་དགོས་ཀྱག་པ་ཁོང་རང་ཡུལ་ལ། སོང་པ་དེ་བས་བཞག་སྟེ་དེ་ནས་ཡི་རྡོ་རྗེ་གདན་ནི་མཆོད་རྟེན་ནི་ཞིག་གསོས་པོ་ཁྱེར་ཏེ་ནང་དེ་ནས་ཕུལ་མ་ཐུབ་པ་ལུས་སོ་འབར་མིས་སི་ཕྱོགས་ནས། དེ་ནས་དེ་སྟིང་པོ་ནས་དེ་ནས་ང་ཏང་ད་རྒྱ་གར་རེ་དེ་དུས་སུ་དེ་ནས་ཨང་རེས་སི་གཞུང་ངེས་ཁྱེར་རེ་ནང་དེ་ནས་སྒོར་ 200,000 སལ་ཏེ་རྡོ་རྗེ་གདན་ནི་མཆོད་རྟེན་ལ་ཞིག་གསོས་ཕུལ་བཅུག་སྟོ་ཧ་ལ་ལེ། དེ་བོ་ཁྱེར་ཏེ་ནང་དེ་དུས་སུ་ཨང་རེས་སི་གོར་མེན་པས་ང་ཏང་དེ་ནས་ཨར་ཀི་ལོ་ཇིསྟ་ཡ་ཨར་ཀི་ལོ་ཇིསྟ་ནང་དེ་ནས་ཧིས་ཊོ་རི་ཡན་བཞུགས་ཏེ་ནོག། ཌོག་ཊར་ར་ཇེན་དྲ་ལཱལ་མི་ཏྲ་ཞུ་མཁན་ཅིག་ནང་དེ་ནས་Lieutenant Governor of Bengal Sir Ashley Eden ཞུ་མཁན་བོ། དེ་ནས་མིས་ཊར་ཇེ་ཌི་ཨེམ་བེག་ལར་དེ་ན་ཙོགས་ལ་དེ་ནས་སར་ཨ་ལེག་ཟན་ཌར་ཀ་ནིང་གམ། འོ་དེ་བོ་ཁོང་བཞི་བོ་ལ་དེ་ནས་གཞུང་ངི་ཕྱོགས་ནས་དེ་ནས་རྡོ་རྗེ་གདན་ནི་མཆོད་རྟེན་ལ་དེ་ནས་ཞིག་གསོས་ཕུལ་ཅེས་སི་ཕི་ཡ་ཁོང་ལ་བཀའ་སྤེལ་ཀ་ནིང་བྱ་དོ། སོང་པ་སང་དེ་ནས་དེ་དུས་ལ་དེ་ནས་1880 ནས་1884 ཨི་ང་ཏང་ལོ་བཞི་བོའི་ནང་ཡ་1880 ནས་1884 རེ་དེ་ནས་ཨི་ལོ་བཞི་བོའི་ནང་དེ་ནས་རྡོ་རྗེ་གདན་ནི་མཆོད་རྟེན་ལ་དེ་ནས་ཁོང་རྒྱ་ཆེན་མོའི་ཐོག་ནས་དེ་ནས་ཙ་པིག་ཅི་ཤོག་ང་ཏང་ཞིག་གསོས་ཕུལ་པིན་ཞུས་ཏེ་ཡིན་ཙོ། དེ་ཟ་ནས་དེ་ནས་ད་སྒོར་200,000 སེ་དེ་དུས་ལ་དེ་ནས་སྒོར་ 200,000 སལ་ཏེ་ད་ཞིག་གསོས་ཕུལ་ཏོག་ཞུ་ར། སོང་པ་དེ་བོ་ཁྱེར་ཏེ་ཨི་སྒོར་ 200,000 སལ་ཏེ་ཞིག་གསོས་ཕུལ་མཁན་ནི་གནས་ཚུལ་བོ་ཁྱེར་ཏེ་ནང་དེ་ནས་བོད་པའི་དེ་ནས་ང་ཏང་མཁས་པ་ཆེན་མོ་དེ་ནས་ཨ་མདོ་དགེ་འདུན་ཆོས་འཕེལ་ཞུ་མཁན་པོ་ཁོང་བརྒྱ་ཕྲག་20པ་ཡང་ན་20th century ནང་རྒྱ་གར་ལ་ཕེབས་ཏེ་དེ་ནས་ཁོང་ནས་དེ་ནས་ང་ཏང་ལམ་ཡིག་ཡ་གནས་གཟིགས་ཅིག་ཡོད་དེ་ནོག། སོང་པ་དེ་ནང་དེ་ནས་ཁོང་སང་དེ་ནས་ཞུས་ཏེ་ཡོད་དེ་ནོག། སོང་པ་སང་དེ་བོ་ཁྱེར་ཏེ་ཡིན་ནོག། ད་རྡོ་རྗེ་གདན་ནི་མཆོད་རྟེན་ལ་དེ་ནས་ཨང་རེས་པ་ཡོད་ཡོད་ཚུགས་པ་ལ་དེ་ནས་ཀ་ཟུག་དེ་ནས་ཞིག་གསོས་རིགས་དེ་ནས་ཕུལ་དེ་བོ་ཁྱེར་ཏེ་དེ་གནས་ཚུལ་ནོག། ད་དེ་སྟིང་ནས་དེ་རྒྱ་གར་རང་བཙན་ཐོབ་སྟེ་སྟིང་ནས་ད་ང་ཏང་ད་ཞིག་གསོས་དེ་ཟུག་ཆུང་ཆེན་དེ་ཟུག་མང་པོ་མཛད་དེ་ཡོད་དེ་ནོག་པ། དེ་བོ་ཡིན་ནོག་ཡ་ལེ། དེ་བོ་ཁྱེར་ཏེ་ད་རྡོ་རྗེ་གདན་ནི་མཆོད་རྟེན་ལ་ཞིག་གསོས་ཕུལ་མཁན་ནི་ད་གནས་ཚུལ་བོ་ཡིན་ནོག། ད་ང་ཏང་རྡོ་རྗེ་གདན་ལ་དེ་ནས་གནས་མཇལ་པ་ཡང་ན་གནས་སྐོར་བ་དེ་ཟུག་དེ་ནས་ང་ཏང་ཕི་ལོག་རྒྱལ་ཁབ་ཀུན་ནས་དེ་ནས་མང་པོ་ཞིག་དེ་ནས་ཕེབས་ས་མཛད་ཀྱག། དེ་ནས་དེ་བོ་ནས་དེ་ནས་རྡོ་རྗེ་གདན་ནི་མཆོད་རྟེན་གཟིགས་ཏེ་མཇལ་ཏེ་དེ་སྐོར་དེ་ནས་དེ་ཟུག་འབྲི་ཡ་མཛད་མཁན་དེ་ཟུག་མང་པོ་ཞིག་དེ་ནས་ཡོད་ཀྱག། དེ་ནང་ནས་ང་ཏང་ཧ་གོ་མཁན་ཁ་ཅིག་ཁ་ཅིག་ང་ཏང་ཨི་ཀ་ཞུ་ན། དེ་ནས་དག་ས་ང་ཏང་ཁོང་ཨི་ཡུ་ནེ་སི་ཀོའི་ཨི་གནས་ཚུལ་ལི་ཁྲོད་དེ་ནས་ཁོང་བཤད་དེ་ཡོད་མཁན་བེ་ན་ཞུ་ན། དེ་ནང་ནས་དེ་ནས་ཁོང་ཨི་ཟུག་བཤད་དེ་འདུག། ང་ཏང་རྒྱ་མིའི་དེ་ནས་མགོ་མ་སླེབས་པ་མཛད་དེ་འདུག། དེ་ནས་རྒྱ་མིའི་དེ་ནས་གནས་མཇལ་པ་མཁས་པ་དེ་ནས་ང་ཏང་ཧྥ་ཧིན་ཞུ་མཁན་ཅིག་ཀ་བོ་ཁྱེར་ཏེ་ཁོང་གནས་མཇལ་པ་ཞིག་ཡིན་ཙོག། དེ་ནས་ཁོང་བརྒྱ་ཕྲག་ང་ཏང་ལྔ་པའི་ནང་ཡང་ན་409 ནང་ 409 ནང་དེ་ནས་ཁོང་རྡོ་རྗེ་གདན་ནི་མཆོད་རྟེན་ཕྱོགས་ག་དེ་ནས་སྐྱོད་དེ་དེ་ནས་ཁོང་དེ་སྐོར་དེ་ནས་ཉུང་ཅིག་དེ་ནས་འབྲི་མཛད་དེ་ཡོད་ཅེ་དོ། དེ་ནས་དེ་ན་ཙོགས་ལ་དེ་ནས་ཡང་དེ་ནས་རྒྱ་མིའི་དེ་ནས་མ་ནས་དེ་ནས་སྐད་གྲགས་ཆེན་མོ་གཞན་ཅིག་དེ་ནས་ཁོང་དེ་ནས་ང་ཏང་ཨི་ཟུག་ཞུ་ནོག་མཚན་པོ་ཁྱེར་ཏེ་ནང་ ཧྱོན་ཚང་ཞུ་མཁན་པོ་དེ་ནས་ཁོང་མ་སྐད་གྲགས་ཆེན་མོ་ཡོད་དེ་ནོག། དེ་ནས་ཁོང་དེ་ནས་རྡོ་རྗེ་གདན་ལ་དེ་ནས་ང་ཏང་བརྒྱ་ཕྲག་བདུན་པའི་ནང་ཡང་ན་ང་ཏང་ 7th century ནང་ 637 AD དེ་ནས་ཁོང་འདྲེ་མཛད་དེ་འདུག། སོང་པ་སང་དེ་ནས་ཁོང་རྡོ་རྗེ་གདན་ལ་མཆོད་རྟེན་ལ་ཕེབས་ཏེ་དེ་ནས་ཁོང་དེ་ནས་ཙ་པིག་གི་ཞིབ་གསལ་བཅོས་ཏེ་དེ་ནས་འདྲེ་མཛད་དེ་ཅི་འདུག། སོང་པ་སང་དེ་ནས་ཁོང་ཞུ་ཅེས་ལ་དེ་ནས་ད་དམིགས་བསལ་བཅོས་ཏེ་ཨི་ཧྱོན་ཚང་ཞུ་མཁན་པོའི་དེ་ནས་ང་ཏང་ཊེ་རེ་ཝལ་ལོག་ཞུ་ཆོག་པ། དེ་ནས་ཡང་ན་ཁོང་གནས་གཟིགས་པའི་གཞི་བཟུང་སྟེ་དེ་ནས་དག་ས་ང་ཏང་ལོ་རྒྱུས་སྨྲ་བ་མང་པོ་ཞིག་དེ་བོ་ལ་ཁུངས་གཏུགས་ཏེ་དེ་ནས་རྒྱ་གར་ཡིན་འགྲོ། དེ་ནས་ཕྱོགས་མང་པོའི་དེ་ནས་ལོ་རྒྱུས་ཀུན་དེ་ཚོ་བྲིས་ཡོད་དེ་ནོག། ད་སོང་པ་སང་དེ་ནས་ཁོང་དེ་ན་དེ་རྡོ་རྗེ་གདན་ནི་སྐོར་བོ་དེ་ནས་ཁོང་བཤད་དེ་ཡོད་མཁན་བོ། དེ་ནས་རྡོ་རྗེ་གདན་ནི་མཆོད་རྟེན་བོ་ལ་དེ་ནས་ཚང་མ་དེ་ནས་ང་ཏང་པག་བུ་བ་དེ་ནས་རྩིག་ག་མཛད་དེ། དེ་ནས་རྒྱ་གར་ཁོ་རང་པག་བུ་རྩིག་ག་མཛད་དེ་ཞལ་ལ་བཏང་སྟེ་དེ་ནས་དེ་ཞལ་ལ་བོ་ནས་ཀ་དེ་ནས་ང་ཏང་སྟོན་པ་ཤཱཀྱ་ཐུབ་པའི་སྐུ་ནང་དེ་ནས་དེ་ན་ཙོགས་ལ་དེ་ནས་ཡང་དེ་ནས་ང་ཏང་ཞལ་ལ་གུན་ནི་ཀ་དེ་ནས་རི་མོ་ང་ཏང་སྐོས་ལ་ཕིངས་ཏེ་དེ་ཟུག་དེ་ནས་པད་དེ་བདེ་མོ་བདེ་མོ་མང་པོ་བཅོ་མཛད་དེ་འདུག་ཟེར་ཏེ་དེ་ནས་ཁོང་དེ་ན་བཤད་དེ་ཡོད་ཙོ། སོང་པ་སང་ཨིན་ནའང་ད་དག་ས་སྟིང་ན་དེ་ནས་དེ་ཚང་མ་དེ་ནས་གཟིགས་ས་མེད་ཀྱག། དེ་ཅི་སོང་ཀྱག་ཟེར་ན་དེ་ནས་ད་རྡོ་རྗེ་གདན་ནི་མཆོད་རྟེན་ལ་དེ་ནས་ཕི་ལོག་ནས་དེ་ནས་ང་ཏང་ཡང་དམག་དེ་ཟུག་མང་པོ་སླེབས་ཏེ་དེ་བོ་དེ་ནས་ཉམས་ཆག་མང་པོ་སོང་ཀྱག་པ། དེ་ནས་མང་པོ་ཞིག་དེ་ནས་བཀོག་སྟེ་ཁྱེར་ཀྱག་ཟེར་ཡོད་ནོག། སོང་པ་དེ་བོ་དེ་ནས་ང་ཏང་སྟིང་ན་གཟིགས་ས་ནས་མཐོང་མེད་ཀྱག་ག་ལ། དེ་ནས་དེ་ཚང་མ་ཁྱེར་ཏེ་འདུག་ཟེར་ཏེ་ཁོང་དེ་ནས་ཧྱོན་ཚང་དེ་ནས་གནས་གཟིགས་པའི་ནང་འདྲེ་མཛད་དེ་ཡོད་ཙོ་ནོག། ད་སོང་པ་སང་ཁོང་དེ་ནས་ང་ཏང་མ་ནས་སྔན་མ་དེ་ནས་དེ་རིང་སང་ལོ་ 1000 སྔན་ལ་དེ་ནས་ཕེབས་མཁན་དེ་ནས་གནས་མཇལ་པ་ཞིག་དེ་ནས་གནས་ཚུལ་ཡིན་ནོག། དེ་ནས་དེའི་སྟིང་ནས་དེ་ནས་ང་ཏང་ཞུས་ན་དེ་ནས་བོད་པའི་དེ་ནས་པད་དེ་ད་ལོ་ཙཱ་བ་མང་པོ་དེ་ནས་ཕེབས་ས་མཛད་ཀྱག་པ། དེ་ནང་ནས་དེ་ནས་ང་ཏང་གཅིག་གཅིག་ཞུས་ན་དེ་ནས་བཅོམ་ལྡན་རིག་རལ་ཞུས་ཏེ་ཡ་བཅོམ་ལྡན་རིག་པའི་རལ་གྲི་ཡང་ཞུས་ནོག། དེ་ནས་ཁོང་སྣར་ཐང་ལོ་ཙཱ་བའང་ཞུ་རུ་ག་ལ་ལེ། སོང་པ་སང་དེ་ནས་ཁོང་དེ་ནས་རྡོ་རྗེ་གདན་ནས་དེ་ནས་ཀ་དེ་ནས་རྩོམ་ཞིག་འབྲི་མཛད་དེ་དེ་ནོག། གནས་བཤད་ཙོགས་ཤིག། དེ་ནས་སོང་པ་སང་དེ་བོ་ཁྱེར་ཏེ་ནང་རྡོ་རྗེ་གདན་གྱི་རྣམ་བཤད་རྒྱན་གྱི་མེ་ཏོག་ཞུ་མཁན་ཅིག་ཁོང་བརྩམས་མ་མཛད་དེ་དེ་ནོག། དེ་ནས་ཁོང་ཁྱེར་ཏེ་ནང་ཕྱི་ལོ་ 1227 ནས་ 1305 ནང་དེ་ནས་ཁོང་བཞུགས་ཏེ་ཙོ་སྔ་ཚུགས་པ་ལ། སོང་པ་སང་དེ་ནས་ཁོང་དེ་ནས་ཙ་པིག་གི་དེ་ནས་ཞིབ་གསལ་བཅོས་ཏེ་འབྲི་མཛད་དེ་དེ་ནོག། དེ་ན་ཙོགས་ལ་དེ་ནས་ང་ཏང་དེ་ནས་བོད་པའི་དེ་ནས་ཡང་མཁས་པ་ཆེན་མོ་ཞིག་དེ་ནས་ང་ཏང་ 16th century ནང་ 17th century མཁས་པ་ཞིག་ཡིན་ནོག། དེ་ནས་ཁོང་ཁྱེར་ཏེ་མཚན་ལ་ཏཱ་ར་ནཱ་ཐ་ཞུ་ནོག། སོང་པ་སང་དེ་ནས་ཁོང་ 1575 ནས་ 1634 ནང་ཚུགས་པ་དེ་ནས་ཁོང་བཞུགས་ག་མཛད་དེ་ནོག། དེ་ནས་ཁོང་སྤྱིར་བཏང་རྒྱ་གར་རི་དེ་ནས་ཆོས་གཞུང་དེ་ནས་འབྲི་མཛད་མཁན་དེ་ན་ཙོགས་ལ་དེ་ནས་མཁས་པ་ཆེན་མོ་ཡིན་པ་སང་དེ་ནས་ཁོང་ཏཱ་ར་ནཱ་ཐ་སྐུ་མདུན་ནས་སང་དེ་ནས་རྡོ་རྗེ་གདན་ནི་སྐོར་དེ་ནས་མང་པོ་བཤད་དེ་གསུང་བ་མཛད་དེ་དེ་ནོག། ད་དེ་བོ་ཁྱེར་ཏེ་རྒྱ་མི་ནང་བོད་པའི་དེ་ནས་ཕི་ལོག་གི་དེ་ནས་གནས་མཇལ་པ་རྒྱ་གར་སླེབས་མཁན་ནས་དེ་ནས་ང་ཏང་ཧ་གོ་མཁན་པོ་ཡིན་ནོག། དེ་ནས་ད་དེ་ན་ཙོགས་ལ་ད་ཕྱི་རྒྱལ་པ་ཡིན་ནོག་པ་ང་ཏང་། དེ་ནས་བརྒྱ་ཕྲག་ང་ཏང་19པའི་ནང་། དེ་ནས་བརྒྱ་ཕྲག་19པའི་ནང་ང་ཏང་ཨང་རེ་སི་ཡོག་ག་ཡོད་ཙ་ནས་དེ་ནས་སར་ཨེ་ལེག་ཟན་ཌར་ཀ་ནིང་གྷམ་ཞུ་མཁན་པོ་དེ་ནས་ཁོང་ཁྱེར་རེ་དེ་ནས་ང་ཏང་ཨར་ཀི་ཡོ་ལོ་ཇི་ནང་དེ་ཟུག་ག་དེ་ནས་བརྟག་དཔྱད་མཛད་མཁན་ང་ཏང་ཅི་ཤོག་ད་ས་ཀྱད་དེ་ནས་ང་ཏང་རྙིང་པ་གནས་རྙིང་པ་འོ་དེ་ཟུག་ག་དེ་ནས་ཞིབ་རྟོག་མཛད་མཁན་ཡིན་པ་སང་། དེ་ནས་ཁོང་དེ་ནས་མང་པོ་དེ་ནས་རྡོ་རྗེ་གདན་ནི་སྐོར་དེ་ཟུག་དེ་ནས་མང་པོ་དེ་ནས་འབྲི་མཛད་དེ་ཙོགས་པ་ལ། དེ་ན་ཙོགས་ལ་དེ་ནས་ཡང་ང་ཏང་ཕྱི་རྒྱལ་པ་དེ་ནས་མཁས་པ་ཞིག་ང་ཏང་ཨེཌ་ཝིན་ཨར་ནོལ་ཞུ་མཁན་ཅིག་ཀ་བོའི་བཞེས་ཏེ་དེ་ནས་རྒྱ་གར་རི་དེ་ནས་ནང་པའི་དེ་ནས་ཆོས་སི་སྐོར་བོ་རྒྱ་གར་རི་ན་སྟོན་པ་ཤཱཀྱ་ཐུབ་པ་ཞུ་མཁན་ཅིག་དེ་ནས་འཁྲུངས་སོག་ཟེར་མཁན་བོ་ཕི་ལོག་གི་དེ་ནས་ང་ཏང་འཛམ་བུ་གླིང་རྒྱལ་ཁབ་ཀུན་ལ་དེ་ནས་ཧ་གོ་བཅུག་མཁན་བོ་དེ་ནས་དམིགས་བསལ་བཅོས་ཏེ་དེ་ནས་ཁོང་དེབ་ཅིག་བརྩམས་མ་མཛད་ཀྱག་པ། The Light of Asia ཞུ་མཁན་ཅིག། དེ་བོ་ཁྱེར་ཏེ་ནང་དེ་ནས་བརྩམས་མ་མཛད་མཁན་བོ་ཁོང་དེ་ནས་དེ་ཟུག་ག་དེ་ནས་ཕེབས་ཏེ་ཀ་བོ་ཁྱེར་ཏེ་དེ་ Light of Asia ཞུ་མཁན་བོ་ཁྱེར་ཏེ་ནང་ང་ཏང་སྙན་ངག་ཙོགས་སེ་ན་དེ་ནས་འབྲི་མཛད་དེ་དེ་ནོག་ཚིགས་བཅད་རེ་ན། སོང་པ་སང་། དེ་ནས་ཁོང་ཡིན་ནོག་དེ་ནས་མཁས་པ་ཆེན་མོ་ཅིག་དེ་ནས་རྡོ་རྗེ་གདན་ནི་དེ་ནས་སྐོར་ལ་དེ་ནས་བཤད་དེ་ཡོད་མཁན་ད་དེ་བོ་ཡིན་ནོག་ཧ་ལ་ལེ། དེ་ནས་དེ་སྟིང་ནས་དེ་ནས་ང་ཏང་གཟིགས་ན་དེ་ནས་ང་ཏང་ཨི་ཟུག་ཡིན་ནོག་བརྒྱ་ཕྲག་20པའི་ནང་ཡང་ན་ང་ཏང་ 20th century ནང་ཡང་བོད་པའི་མཁས་པ་ཆེན་མོ་དེ་ནས་ཨ་མདོ་དགེ་འདུན་ཆོས་འཕེལ་ཞུ་མཁན་པོ་དེ་ནས་ཁོང་དེ་ནས་ཡང་གནས་གཟིགས་དེ་ནས་དེ་ཟུག་གི་འབྲི་མཛད་དེ་དེ་ནོག་རྒྱ་གར་རི། སོང་པ་སང་དེ་ནས་ཁོང་སང་དེ་ནས་རྡོ་རྗེ་གདན་ནི་སྐོར་དེ་ནས་གསུང་ང་མཛད་དེ་དེ་ནོག། མང་པོ་ཞིག་གསུང་ང་མཛད་དེ་དེ་ནོག། མ་ཚད་ཁོང་དག་ས་ང་ཏང་རྡོ་རྗེ་གདན་ནི་མཆོད་རྟེན་ལ་ཕྱི་རྒྱལ་ལི་གཞུང་དེ་ནི་ཨང་རེ་སི་གཞུང་ངིས་དེ་ནི་ང་ཏང་སྒོར་འབུམ་གཉིས་སལ་ཏེ་ཞིག་གསོ་ཕུལ་བཅུག་ཏོག་ཞུ་མཁན་པོའང་ཁོང་བཤད་དེ་དོན་ཨ་མདོ་དགེ་འདུན་ཆོས་འཕེལ། ད་སོང་པ་སང་ཨི་བོ་ཁྱེར་ཏེ་དེ་ནི་ང་ཏང་དེ་ན་ཙོགས་ལ་དེ་ནི་ཨི་ཟུག་ཨིན་ནོག། ང་ཏང་ཤྲི་ལང་ཀའི་དེ་ནི་དགེ་སློང་དེ་ནི་དྷརྨ་པཱ་ལ་དེ་ནི་ཨ་ན་ག་རི་ཀ་དྷརྨ་པཱ་ལ་ཀ་བོ་ཁྱེར་ཏེ་ནི་དེ་ནི་ཁོང་ཨི་རུ་དེ་ནི་དེ་ན་བརྒྱ་ཕྲག་19པའི་ནང་དེ་ནི་ཕེབས་ཏེ་རྡོ་རྗེ་གདན་ནི་མཆོད་རྟེན་ལ་དེ་ནི་ཕྱག་སྐོར་ར་ཕེབས་ཟ་ནེ་དེ་ནི་ཁོང་རྡོ་རྗེ་གདན་ནི་མཆོད་རྟེན་ནི་དེ་ནི་གནས་སྟངས་པོ་གཟིགས་ཏེ་ཧིན་དུ་ནི་དེ་ནི་ཀ་ཟུག་ཞིག་དེ་ན་དེ་ནི་མི་འོས་པ་བཅོན་འདུག། དེ་ནི་ཀ་ཟུག་ག་དེ་ནི་མཆོད་རྟེན་ནང་སྐུ་ནང་ཚང་མ་དེ་ནི་ད་ང་ཏང་སྟོན་པ་ནང་ཚང་མ་དེ་ནི་ཞལ་ཀུན་བསྒྱུར་རིན་འདུག། དེ་བོ་གཟིགས་ཏེ་དེ་ནི་ཁོང་དེ་ནི་གོ་མ་རང་དེ་ནི་རྩོད་པ་བཙུགས་ག་མཛད་ཀྱག་པ། དེ་ན་དེ་ནི་དེ་བོའི་བཞག་སྟེ་དེ་ནི་དེ་རིང་ཚུགས་པ་ང་ཏང་རྡོ་རྗེ་གདན་ནི་མཆོད་རྟེན་ནི་ཕིའ་ད་ནང་པ་ཕྱོགས་ཚང་མ་ནི་དེ་ནི་རུབ་སྟེ་དག་ས་ང་ཏང་རྩོད་པ་བཙུགས་ཡིན་ཡོད་དེ་ནོག། དེ་ནི་དེ་བོ་ཚང་མ་ཡིན་ནོག། ད་ང་ཏང་རྡོ་རྗེ་གདན་ནི་མཆོད་རྟེན་ཕྱོགས་ང་དེ་ནི་ཕི་ལོག་གི་དེ་ནི་གནས་མཇལ་པ་ཕེབས་ཏེ་དེ་ནི་ཕི་ལོག་གི་རྒྱལ་ཁབ་བི་མི་ཕེབས་ཏེ་དེ་ནི་དེའི་སྐོར་གསུང་ང་མཛད་མཁན་ནི་སྐོར་ཞིག་ཆུང་ངུན་ཞིག་ཡིན་ནོག་ག་ལ་ལེ། ད་དེ་ནི་རྡོ་རྗེ་གདན་ནི་ནང་ང་ཏང་བྱང་ཆུབ་ཤིང་ཀ་བོ་ཁྱེར་ཏེ་ནང་དེ་ནི་བྱང་ཆུབ་ཤིང་ངི་ཡོག་ག་དེ་ནི་སྟོན་པ་ཤཱཀྱ་ཐུབ་པ་དེ་ནི་སྒོམ་བརྒྱབ་སྟེ་དེ་ཡོག་ག་དེ་ནི་ཁོང་དེ་ནི་སངས་རྒྱས་ཏེ་ནོག་ཟེར་ཏེ་ང་ཏང་ཞུ་ནོག་པ། སོང་པ་སང་བྱང་ཆུབ་ལྗོན་ཤིང་ཡོག་ག་དེ་ནི་ཁོང་སངས་རྒྱས་ཏེ་ནོག་ཟེར་ཏེ། ད་དེ་བོ་ཁྱེར་ཏེ་དག་ས་ང་ཏང་རྡོ་རྗེ་གདན་ནི་དེ་ན་མཆོད་རྟེན་ནི་སྐུ་རྒྱབ་པ་ཁྱེར་ཏེ་ནང་ང་ཏང་ཨི་ལྗོན་ཤིང་དེ་ནི་རྒྱུད་པ་བོ་ཁྱེར་ཏེ་དག་སའང་དེ་ནི་མ་ཉམས་ས་དེ་ནི་མཇལ་རྒྱུ་ཡོད་དེ་ནོག། དེ་ན་རྒྱུད་པ་བོ། ད་ཞུ་ཅེས་ལ་དེ་ནི་བྱང་ཆུབ་ལྗོན་ཤིང་དེ་ནི་རྒྱུད་པ་བོ་ཁྱེར་ཏེ་ནང་ཁ་ཅིག་གིས་ཞུ་ན་ད་ང་ཏང་གནས་ཚུལ་ཀུན་ནི་ནང་ལོ་རྒྱུས་ཚོགས་དེ་ཚོགས་ཀུན་ནི་ནང་དེ་ནི་སྣ་ཚོགས་ཤིག་གསུང་མཁན་ཡོད་དེ་ནོག། དེ་ནི་སུའི་ཡུལ་བཞི་པ་ཡིན་ནོག་ཟེར་ར་ཙོགས། སུའི་ལྔ་པ་ཡིན་ནོག་ཟེར་ར་ཙོགས། དེ་རིགས་རྒྱུད་པོ་ནོ་དེ་ཙོགས་དེ་ནི་ཞུན་ཡོད་དེ་ནོག། ད་སོང་པ་སང་ད་དེ་བོ་ཁྱེར་ཏེ་བཞི་པ་ལྔ་པ་སླེབས་ཅེས་སི་རྒྱུ་མཚན་པོ་ཁྱེར་ཏེ་ནང་དེ་ནི་དེ་བོ་ཁྱེར་ཏེ་ཕི་ལོག་གི་དེ་ནི་དགྲ་ནང་ནང་ཁུལ་དགྲ་དེ་ཟུག་གི་སང་དེ་ནི་མ་འགྲིག་མཁན་ང་ཏང་ཡང་ཆོས་ལུགས་ཀྱི་ཕྱོགས་ནས་མ་འགྲིག་མཁན་དེ་ཟུག་ཡོད་ཀྱག་པ། དེ་བཞག་སྟེ་ཡང་དེ་ནི་བཅད་དེ་འཕངས་ཀྱག་ཟེར་མཁན་ཚོའང་ཡོད་ཀྱག། དེ་ནི་དེ་ན་ཙོགས་ཡང་ཁོ་སྟེང་ནས་ལྗོན་ཤིང་པོ་ཁ་ཐོག་ནས་བཅད་དེ་འཕངས་ནང་ཡང་ཁོ་མཐིལ་ནས་སྐྱེས་ཏེ་ཡོང་ཆོག་པ། ཁོ་རམ་པ་ཡོད་དེ་ནོག་པ། པ་ཏྲག་ཡོད་པ་སང་དེ་ནི་ཁོ་དེ་ཟུག་ག་སྐྱེས་ཏེ་ཡོངས་ཏེ་ཡང་ཆེན་མོ་སོང་སྟེ། དེ་ཟུག་ཅོན་ཅིག་དེ་ནི་ད་ང་ཏང་ཡུལ་ཟེར་ན་དེ་ནི་ད་རྒྱུད་པ་བོ་ཁྱེར་ཏེ་དེ་ན་ཤིང་ངི་རྒྱུད་པ་བོ་དེ་ནི་ད་བཞི་པ་ལྔ་པ་སླེབས་ཏེ་ནོག་ཞུ་ནོག་ག་ལ་ལེ། ད་དེ་ནང་ནས་ཡང་དེ་ནི་སྐབས་རེ་ག་དེ་ནི་ཁོ་རང་ང་ཏང་ཡང་ང་ཏང་ན་ཅི་ཤོག་ནམ་ཟླའི་བཞག་སྟེ་ཡང་ནམ་ཟླའི་ནང་ང་ཏང་རླུང་སྤོ་དྲག་པོ་ཡོང་ང་ནོག། དེ་ཙོགས་དེ་ནི་ཆར་པ་དྲག་པོ་བཏང་ང་ནོག། འོ་དེ་ཙོགས་སེ་དེ་ནི་སྐབས་ལའང་དེ་ནི་ཡང་རླུང་སྤོའི་ཟླ་བ་ཙོགས་དེ་ཟུག་ཏོ་ཁོ་ཤིང་ལྗོན་ཤིང་པོ་པེད་ཁོ་རྩ་ཅན་སོང་པ་སང་དེ་ནི་ཚང་མས་ད་ཁོ་དེ་བོ་ཁྱེར་ཏེ་རྙིང་པ་པ་ཙམ་ཞིག་རྙིང་པ་ཆ་ནང་དེ་ག་ཁོ་ང་ཏང་ལུས་ཏེ་ཡོད་དེ་ནོག་པ། སོང་པ་ཡང་ཁོ་རྙིང་པ་ཆ་ནང་དེ་ནི་ཁོ་རླུང་སྤོ་ནང་དེ་ཟུག་ཡོང་ནང་དེ་ནི་ཁོ་ཡང་ཆག་བཏང་ང་ནོག། སོང་པ་སང་དེ་ཙོགས་གནས་ཚུལ་ཅིག་དེ་ནི་ཁོ་ང་ཏང་སྔན་མ་ཕྱི་རྒྱལ་ལ་ཡོག་ག་ཡོད་ཙ་ནི་དེ་ན་དེ་ནི་ང་ཏང་ཨ་ལེག་ཟན་ཌར་ཀ་ནིང་གམ་ཞུ་མཁན་པོ་ཁོང་དེ་ན་དེ་ནི་ཡོད་ཙ་ནི་པེད་རླུང་སྤོ་དྲག་པོ་ཡོངས་ཏེ་དེ་ནི་ཡང་ལྗོན་ཤིང་དེ་ནི་ང་ཏང་རྙིང་པ་བོ་དེ་ནི་འགྱེལ་ཏེ་ཨིན་ནང་དེ་ནི་དེ་ཡོག་ནི་ཡང་པེད་དེ་ང་ཏང་ཁོལ་བཏང་མཁན་དེ་ཟུག་དེ་ནི་ཡལ་ག་སོ་མ་དེ་ཟུག་སྐྱེ་མཁན་དེ་ནི་དེ་ཟུག་འདུག་ཟེར་ཏེ་དེ་ནི་ཁོང་བཤད་དེ་ཡོད་དེ་ནོག། སོང་པ་སང་ད་དོན་དག་པོ་ཡི་བྱང་ཆུབ་ལྗོན་ཤིང་པོ་ལ་ཁྱེར་ཏེ་ནང་ད་རྒྱུད་པ་བཞི་པ་ལྔ་པ་སླེབས་ནང་དེ་ནི་ད་ང་ཏང་དག་ས་ད་བོ་དྷི་ཊི་རི་ཟེར་ཅིག་དེ་ནི་ཚང་མས་ཟེར་ཡིན་ཡོད་དེ་ནོག། ད་ཁོ་རང་ཅི་ཏང་རྒྱ་གར་པའི་སྐད་དེ་ན་ཡོད་པི་པལ་ཟེར་ནོག་པ། པི་པལ་བྲིཀྵ་ཟེར་ཏེ། ད་དེ་བོ་ཁྱེར་ཏེ་ད་དག་ས་ང་ཏང་བོ་དྷི་ཊི་རི་ཟེར་ཏེ་དེ་སྐད་གྲགས་སོང་སྟེ་ཡོད་དེ་ནོག། ད་འི་བྱང་ཆུབ་ལྗོན་ཤིང་དེ་ནི་རྒྱུད་པ་བོ་དེ་ནི་འཛམ་བུ་གླིང་ཡུལ་མང་པོ་དེ་ནི་མ་ན་ཡུལ་སོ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 ་མང་པོ་ཞིག་གི་ནང་ད་འི་རྒྱུད་པ་བོ་སླེབས་ཏེ་དེ་ནི་ད་པེད་ཆེན་མོ་སོང་སྟེ་ཡོད་དེ་ནོག་ག་ལ་ལེ། ད་དེ་ནང་ནས་དེ་ནི་བྱང་ཆུབ་ལྗོན་ཤིང་དེ་ནི་རྒྱུད་པ་བོ་གོ་མ་རང་ང་ཏང་རྒྱལ་པོ་ཨ་ཤོ་ཀའི་དེ་ནི་ང་ཏང་ཨི་ཟུག་ཅིག་ཤོག་ཁོང་བུ་མོ་ནང་དེ་ནི་བུ་ཚ་འོ་དེ་འོན་བརྒྱུད་དེ་དེ་ནི་ཁོང་ཨི་ནི་ཤྲི་ལང་ཀ་དེ་ནི་ཁོང་སྐྱེས་ལ་བཀའ་ལ་མཛད་ཀྱག་ཞུ་ནོག་པ། དེ་ནི་ཨ་ཤོ་ཀའི་བུ་མོ་བོ་ཁྱེར་ཏེ་སང་ག་མི་ཏྲ་ཞུ་ནོག། དེ་ནང་དེ་ནི་ཁོང་བརྒྱུད་དེ་དེ་ནི་དེ་ནང་ཁོང་དེ་ནི་བུ་ཚའི་མིང་ང་ཁྱེར་ཏེ་མ་ཧིན་དྲ་ དེ་ཟུག་ཞུ་ར་སོང་པ་སང་དེ་ནས་ཁོང་ངོ་བརྒྱུད་དེ་དེ་ནས་ཤྲི་ལང་ཀ་བཀལ་ཏེ་དེ་ནས་ཤྲི་ལང་ཀ་དེ་ནས་ད་སེ་ལོན་ཞུ་ནོག་པ། ད་དག་ས་ང་ཏང་ཀོ་ལོམ་བོ་ཞུ་ནོག། དེ་རུ་དེ་ནས་བཙུགས་ག་མཛད་ཀྱག་ཞུ་ནོག་ཧ་ལ། ད་དེ་བོ་ཁྱེར་ཏེ་མ་ནས་སྤྱི་ལོའི་སྔོན་ལ་ཡིན་ནོག་པ་ཞུ་ཅེས་ལ། ད་དེ་བོ་ཁྱེར་ཏེ་ང་ཏང་ཕྱི་ལོའི་སྔོན་ནས་ལོ་200ཐལ་ཅིག་གི་སྔན་ཅིག་ཡིན་ཀྱག་སོང་པ་སང་། དེ་ནས་རྡོ་རྗེ་གདན་ནི་བྱང་ཆུབ་ཤིང་བོ་ཁྱེར་ཏེ་ནང་དེ་ནས་ང་ཏང་ད་གོ་མ་དེ་ནས་ང་ཏང་དག་ས་སྔན་ལ་ཞུ་ཙོགས་ལ་ཤྲི་ལང་ཀ་དེ་ནས་ཁྱེར་ར་མཛད་དེ་ནོག་པ་ཡལ་ག། ད་དེ་ན་གཅིག་པོ་མན་པ་ལ་དེ་ནས་ཕི་ལོག་གི་རྒྱལ་ཁབ་དེ་ནས་མང་པོ་དེ་ནས་དེ་ཙོགས་ལ་དེ་ནས་ཁྱེར་ར་མཛད་དེ་ཡོད་དེ་ནོག། དཔེར་ན་ང་ཏང་ཨོ་སི་ཀྲེ་ལི་ཡ་ཁྱེར་ར་མཛད་དེ་ཡོད་དེ་ནོག་ཁག་ཅིག་གཉིས་ལ། དེ་ནས་ཙོགས་ལ་དེ་ནས་བྲེ་ཟིལ་ལ་ཁྱེར་ར་མཛད་དོག། དེ་ནས་སའུཐ་ཀོ་རི་ཡ་ཁྱེར་ར་མཛད་དོག། ཕི་ལི་པིན་སི་ལ་ཁྱེར་ར་མཛད་དོག། ཇ་པན་ལ་ཁྱེར་ར་མཛད་དོག། དེ་ན་ཙོགས་ལ་དེ་ནས་ང་ཏང་ཝིད་ནམ་མ་ཁྱེར་ར་མཛད་དོག། དེ་ནས་USA་དེ་ནས་ཀ་ལི་ཧྥོར་ནི་ཡ་ཁྱེར་ར་མཛད་དོག། དེ་ན་ཙོགས་ལ་ཧ་ཝའི་USA་ཁྱེར་ར་མཛད་དོག། དེ་ནས་ཙོགས་ལ་དེ་ནས་ང་ཏང་ཅེན་ནའི་ཡང་ན་ང་ཏང་ཀོལ་ཀ་ཏ་ཁྱེར་ར་མཛད་དོག། དེ་ན་ཙོགས་ལ་དེ་ནས་ང་ཏང་ནག་པུར་ལ་ཁྱེར་ར་མཛད་ཁན་ནི་ཅིག་འདུག། ད་དེ་ཙོགས་དེ་ནས་ཕྱི་ནང་དེ་ནས་རྒྱལ་ཁབ་དང་དེ་ནས་ང་ཏང་ཨི་རྒྱ་གར་རི་ནང་ཁུལ་དེ་ནས་ང་ཏང་རྒྱལ་ཁབ་སོ་སོའི་ནང་དེ་ནས་ཨི་ང་ཏང་ལྕང་མའི་དེ་ནས་ཡལ་ག་ཁྱེར་ར་མཛད་དེ་བཙུགས་ཏེ་ད་མ་ནི་ཆེན་མོ་སོང་སྟེ་ཡོད་དེ་ནོག། ད་དེ་བོ་ཁྱེར་ཏེ་ང་ཏང་དག་ས་ཨི་ཀ་ནས་ང་ཏང་ཧ་གོ་ཁན་བོ་ཡིན་ནོག། ད་དེ་བོ་མན་པ་ལ་དེ་ནས་སྔན་མ་དེ་ནས་རྒྱལ་པོ་བོ་ནི་སྐུ་དུས་ལའང་དེ་ནས་ཡང་ཕྱོགས་གང་བོ་གང་བ་དེ་ཟུག་དེ་ནས་ང་ཏང་བཀལ་ལ་མཛད་དེ་ཡོད། ང་ཏང་སྐྱེས་ཙོགས་ལ་བྱིན་རླབས་ཙོགས་ལ་དེ་ཟུག་དེ་ནས་ཡལ་ག་དེ་ནས་ང་ཏང་བཀལ་ལ་མཛད་རེ་ཀྱག་པ། སོང་པ་དེ་ཙོགས་དེ་ནས་མང་པོ་ཅིག་འདུག། ད་དོན་དག་པོ་དེ་ནས་རྡོ་རྗེ་གདན་ནི་དག་ས་ང་ཏང་བྱང་ཆུབ་ཤིང་བོ་ང་ཏང་བོ་དྷི་ཊི་རི་བོ་ཁྱེར་ཏེ་ནང་དེ་ནས་དེ་ན་གཅིག་པོ་མན་པ་ལ་དེ་ནས་དེའི་བརྒྱུད་པ་བོ་ཁྱེར་ཏེ་ནང་ད་མ་ནི་འཛམ་བུ་གླིང་རྒྱལ་ཁབ་དེ་ནས་མང་པོའི་ནང་དེ་ནས་སླེབས་ཚར་ཏེ་འདུག། སོང་པ་དེ་བོ་ནོག། ད་དེ་རྒྱལ་ཁབ་ཀུན་ལ་ཡོད་ཁན་ནི་དེ་ཡལ་ག་པོ་ཡང་དེ་ནས་ཀ་རུ་ཀ་རུ་དེ་ནས་བཀྲམས་ཏེ་ཡོད། དེ་ང་ཏང་ཧ་གོ་ཅེས་མེན་ནོག། སོང་པ་སང་དོན་དག་པོ་ཀ་ནས་ཀར་དེ་བྱང་ཆུབ་ཤིང་བོ་དེ་ནས་ཁྱེར་ཏེ་ནང་གོ་མ་རང་དེ་ནས་སྟོན་པ་ཤཱཀྱ་ཐུབ་པའི་དེ་ནས་དེ་ཡོག་ག་དེ་ནས་སངས་རྒྱས་ཀ་ནས་དེ་ནས་རྟགས་པོ་དེ་ནས་ང་ཏང་མཚོན་བྱེད་ཅིག་ཡིན་ནོག། སོང་པ་སང་དེ་བོ་ཁྱེར་ཏེ་འཛམ་བུ་གླིང་ཀ་ནས་ཀར་དེ་ནས་ཁྱབ་པ་མཛད་དེ་འདུག། དེ་བོ་ཞུ་ཅེས་ཡིན། ད་རྡོ་རྗེ་གདན་ནི་མཆོད་རྟེན་ནང་འབྲེལ་ཏེ་ད་རྩ་ཁྲིམས་དེ་ནས་ཡང་མང་པོ་ཞིག་མཛད་ཀྱག། ད་སོང་པ་སང་དེ་ནས་གོ་མ་རང་དེ་ནས་རྡོ་རྗེ་གདན་ནི་དེ་ནས་མཆོད་རྟེན་ནང་འབྲེལ་ཏེ་རྩ་ཁྲིམས་པོ་ཁྱེར་ཏེ་ན་ང་ཏང་1749འི་ལོའི་ནང་དེ་ནས་ང་ཏང་འབྲི་མཛད་ཀྱག། ཀ་བོ་ཁྱེར་ཏེ་ན་དེ་ནས་ཨིང་ལིཤ་ན་ The Bodh Gaya Temple Act 1949 ཟེར་ཏེ་འབྲི་མཛད་དེ་འདུག། ད་དེ་བོ་ཁྱེར་ཏེ་ན་དེ་ནས་ང་ཏང་རྒྱ་གར་གཞུང་ངི་དེ་ནས་ང་ཏང་རང་བཙན་ཐོབ་སྟེ་སྟིང་ན་ད་རྒྱ་གར་རྒྱལ་ཁབ་ཆེན་མོ་དེ་ནས་རྩ་ཁྲིམས་ཅིག་ང་ཏང་མཛད་དེ་ཡོད་ཀྱག་པ། ད་དེ་རྩ་ཁྲིམས་པོ་ང་ཏང་རྒྱལ་ཁབ་བི་དེ་ནས་རྩ་ཁྲིམས་པོ་ཁོ་རང་ལག་བསྟར་མ་བྱས་སང་སྔན་ལ་དེ་ནས་ལོ་གཅིག་ཙམ་ཞིག་དེ་ནས་སྔན་ལ་དེ་ནས་ཨི་རྡོ་རྗེ་གདན་མཆོད་རྟེན་ནི་རྩ་ཁྲིམས་པོ་དེ་ནས་ང་ཏང་ལག་བསྟར་རེ་ན་ཁྱོངས་ཏེ་ཡོད་ཁན་ཙོགས་ཤིག་འདུག། སོང་པ་སང་ད་ཨི་རྩ་ཁྲིམས་པོ་ན་དེ་ནས་དོན་ཚན་དེ་ནས་ང་ཏང་གཟིགས་ན་དོན་ཚན་གཙོ་བོ་དེ་ནས་17 18ཅིག་དེ་ཟུག་ཞིག་མཐོང་རྒྱུ་འདུག། ད་དེ་དོན་ཚན་ཚང་མང་པོ་ཞིག་ན་དེ་ནས་ཡང་ནང་ལོགས་དེ་ནས་ང་ཏང་ས་བཅད་ཕེས་ཏེ་ཡ་དབྱེ་བ་ནང་ཁུལ་ཡང་དེ་ནས་དོན་ཚན་རེ་རེ་ནང་ཁུལ་ཡང་དབྱེ་བ་མང་པོ་ཞལ་ལྟ་མཛད་དེ་འདུག། དབྱེ་བ་ཨི་རྩ་ཁྲིམས་པོའི་ནང་ད་ཞལ་ལྟ་མང་པོ་ཡོད་པའི་ནང་ནས་ད་དོན་ཚན་གསུམ་པ་ཞིག་ན་དེ་ནས་ང་ཏང་ཚོགས་ཆུང་ཞིག་གི་དེ་ནས་བཙུགས་ཅེས་སི་སྤེ་ར་ཡོད་དེ་ནོག། སོང་པ་སང་ཨི་རྡོ་རྗེ་གདན་ནི་མཆོད་རྟེན་ལ་གཟིགས་རྟོག་མཛད་ཅེས་སི་དེ་ནས་ཚོགས་ཆུང་པོའི་ནང་དེ་ནས་མི་དགུ་བོར་ར་མཛད་དེ་ཡོད་དེ་ནོག་ག་ལ་ལེ། ད་དེ་ནང་བཞིན་བཅོས་ན་དེ་ནས་མི་དགུ་བོ་ཁྱེར་ཏེ་ནང་དེ་ནས་བཞི་བོ་ཁྱེར་ཏེ་དེ་ནས་ཧིན་དུ་དེ་ནས་དེ་བཞི་ཧིན་དུ་བཞིའི་ཁྲོད་ཁྱེར་ཏེ་ནང་དག་ས་ང་ཏང་མཆོད་རྟེན་ལ་དེ་ནས་ཁོང་ཧིན་དུའི་དེ་ནས་བླ་མ་དེ་བརྒྱུད་པ་ཡིག་ཙོགས་ཤིག་དེ་ནས་བླ་མའི་དེ་ནས་བརྒྱུད་པ་ཡིག་ཀ་བོ་ཁྱེར་ཏེ་ནང་མ་ཧཱནྟ་ཞུ་རུ་ཁོང་ནས། སོང་པ་སང་དེ་མ་ཧཱནྟ་པོ་དེ་ན་ཐེས་ཏེ་དེ་ནས་ཧིན་དུའི་དེ་ནས་ཚོགས་མི་བཞི། དེ་ནས་ཡང་བཞི་བོ་ཁྱེར་ཏེ་ནང་དེ་ནས་ནང་པ་དེ་ནས་ཚོགས་མི་བཞི་བརྒྱད། དེ་བརྒྱད་པོ་ཁྱེར་ཏེ་ནང་དེ་ནས་རྒྱ་གར་རི་དེ་ནས་མི་སེར་ཡིན་དགོས་མཁན་ཡོང་དགོས་ཟེར་ཟེར་ཏེ་དེ་ནས་ཞུས་ཏེ་ཡོད་དེ་ནོག། ད་དེ་བོ་ཁྱེར་ཏེ་ནང་ཚོགས་མི་བརྒྱད་པོ་སོང་། ད་དེ་ཁ་ཐོག་ག་ཁྱེར་ཏེ་ནང་དེ་ནས་ད་རྫོང་དཔོན་བོར་ར་མཛད་དེ་ཡོད་དེ་ནོག། ག་ཡ་ང་ཏང་རྫོང་ངི་ག་ཡ་ཁྱེར་ཏེ་ ད་ང་ཏང་བི་ཧར་རེ་དེ་ནས་ག་ཡ་རྫོང་ངི་རྫོང་དཔོན་ཡང་ང་ཏང་ཌི་སི་ཞུ་ནོག་པ། ད་ཁོང་ཁྱེར་ཏེ་ན་དེ་ཚོགས་གཙོ་ཙོགས་ལ་དེ་ནས་བོར་ཏེ་དེ་ནོག། དེ་བོའང་ད་ཡང་དེ་ནས་ཞལ་ལྟ་ཞིག་དེ་ནས་ཨི་རྩ་ཁྲིམས་པའི་དོན་ཚན་གསུམ་པའི་དེ་ནས་དབྱེ་བ་བཞི་མཛད་དེ་དེ་ནོག། དེ་དབྱེ་བ་བཞི་ནང་ནས་དབྱེ་བ་གསུམ་པའི་ནང་ང་དེ་ནས་ཡང་སྤེ་ར་ཞིག་དེ་ནས་ཐེ་བ་ཞིག་ཟེར་ཏེ་དང་དེ་ན་ཅི་ཡོད་དེ་ནོག་ཟེར་ན། ད་ཨི་ཚོགས་གཙོ་བོ་ཁྱེར་ཏེ་ནང་དེ་ནས་ཨིན་ཅི་མིན་ཅི་ཧིན་དུ་ཡོང་དགོས་ཟེར་ཟེར་མཁན་པོ་ད་འོ་དེ་ག་ཅི་ཞུ་ཆོག། ད་ང་ཏང་ཨི་ག་ཡ་རྫོང་ངི་རྫོང་དཔོན་པོ་ཁྱེར་ཏེ་ནང་ཌི་སི་བོ་ཁྱེར་ཏེ་ཧིན་དུ་ཞིག་ཡོང་དགོས་ཟེར་ཟེར་ཏེ་གལ་ཏེ་སྐད་དོ་དེ་ནས་རྫོང་དཔོན་པོ་དེ་དུས་ལ་དེ་ནས་ཧིན་དུ་ཞིག་མེད་ན་སྐད་དོ་དེ་ནས་ཡང་དེ་ཚབ་ལ་དེ་ནས་ཧིན་དུ་དེ་ནས་ཚོགས་མི་ཞིག་དེ་ནས་ཚོགས་གཙོ་ཞིག་གདམ་དགོས་ཟེར་ཟེར་ཏེ་ཧ་ལ་ལེ། ད་དེ་བོ་ཁྱེར་ཏེ་ཡང་སྤེ་ར་ཅན་ཏིག་ཙོགས་ཤིག་ཡོད་དེ་ནོག། ཅི་ཟེར་ན་ཐག་གཅོད་པོ་ཁྱེར་ཏེ་ནང་དེ་ནས་ཁོ་ཧིན་དུ་ཅིག་དེ་ཡང་ནང་དེ་ནས་ཚོགས་གཙོ་བོ་དེ་ནས་ཧིན་དུ་ཨིན་ཅི་མིན་ཅི་ཡོང་དགོས་ཟེར་ཟེར་མཁན་ཅིག་བཅོས་ཏེ་ཡོད་པ་ནང་དེ་ནས་སྤེ་ར་དེ་ནས་ང་ཏང་ཚོགས་པའི་ནང་ཅི་ཐག་གཅོད་ཅིག་ཆ་ནང་ཁོ་ཧིན་དུ་ཕྱོགས་ལ་དེ་ནས་ཆ་ཅེས་སི་དེ་ནས་ལམ་བོ་ཁོ་གསལ་པོ་བཅོས་ཏེ་ཡོད་དེ་ནོག་པ། སོང་པ་སང་ད་དེ་རྩ་ཁྲིམས་པོ་ལ་ཁྱེར་ཏེ་ནང་ད་ང་ཏང་ཨི་རྩ་ཁྲིམས་པོ་བསྒྲུབས་ཏེ་སྟིང་ནས་དེ་ནས་ང་ཏང་ད་རྩ་ཁྲིམས་པོ་རྩོད་པ་བཙུགས་མཁན་དེ་ནས་ང་ཏང་ནང་པ་མང་པོ་ཞིག་ཡོད་དེ་ནོག། སོང་པ་སང་ད་ཚོགས་པ་ནང་དེ་ནས་མི་སྒེར་ནང་དེ་ཟུག་མང་པོ་ཞིག་གིས་དེ་ནས་ཨི་རྩ་ཁྲིམས་པོ་དེ་ནས་འཐེན་དགོས་ཟེར་ཞུས་ཏེ་ད་ཨི་རྡོ་རྗེ་གདན་མཆོད་རྟེན་ནས་དེ་ནས་དབང་ཆ་བོ་དེ་ནས་ནང་པ་དེ་ནས་ཁ་གཙང་བཅོས་ཏེ་དེ་ནས་གཙང་མ་བཅོས་ཏེ་སལ་དགོས་ཟེར་ཞུས་ཏེ་དེ་ནས་དག་སང་དག་ས་དང་དེ་རིང་དེ་ནས་ད་རྩོད་པ་བགྲོ་གླེང་ང་ཏང་ཅི་ཤོག་ད་ཟ་ཆད་ངོ་རྒོལ་ལ་ཞུགས་ཏེ་དེ་ནས་དགེ་འདུན་པ་ནང་མི་མང་པོ་ཚོགས་པ་མང་པོ་དེ་ནས་ད་ཧ་ལམ་ཟླ་གཉིས་ཤིག་ཙོགས་ཤིག་དེ་ནས་སོང་སྟེ་ཡོད་དེ་ནོག། ད་སོང་པ་སང་ད་དེ་བོ་དེ་ནས་འགོ་མ་རང་དེ་ནས་འགོ་བཙུགས་མཁན་པོ་ཁྱེར་ཏེ་ང་ཏང་ཤྲི་ལང་ཀའི་དེ་ནས་དགེ་སློང་དེ་ནས་ང་ཏང་ཞུས་ན་དེ་ནས་དྷརྨ་པཱ་ལ་ཞུ་མཁན་པོ་དེ་ནས་ཁོང་དེ་ནས་ང་ཏང་ཟེར་ནས་ད་ང་ཏིས་ཀ་དེ་ན་ཁོང་མཚན་མོ་གྱེན་ནས་དེ་ནས་ཆོས་སྐྱོང་ཞུ་མཁན་ཙོགས་ཤིག་ནོག་པ། དགེ་སློང་ཆོས་སྐྱོང་ཟེར་མཁན་ཙོགས་ཤིག། ད་སོང་པ་ཁོང་དྷརྨ་པཱ་ལ་སྐུ་མདུན་ནས་དེ་ནས་ཨི་རྡོ་རྗེ་གདན་ནས་དེ་ནས་དེ་ཟ་ནས་པ་མཆོད་རྟེན་ནས་གནས་སྟངས་སྐྱོ་མོ་རྒྱག་པ། ད་དེ་ནང་དེ་ཚང་མ་གཟིགས་ཏེ་དེ་ནས་ཨི་དབང་ཆ་དང་དེ་ཚང་མ་གཟིགས་ཏེ་ཀ་བོ་ཁྱེར་ཏེ་ན་ད་ཧིན་དུ་ཕྱོགས་ལ་མཆོད་རྟེན་ན་ཅི་ཚང་མ་སྐུ་ན་ཚང་མ་འགྱུར་རིན་ཡོད་པ་སང་དེ་ནས་དེ་བོ་གཟིགས་ཏེ་དེ་ནས་ཁོང་རྩོད་པ་བཙུགས་ཀྱག། དེ་ནས་ཁྲིམས་ཁང་ང་རྩོད་པ་བཙུགས་ཏེ་དེ་ཟུག་བཅོས་ཏེ་འགོ་བཙུགས་ཀྱག་ཧ་ལ་ལེ། ད་ཨི་རྩ་ཁྲིམས་པོ་ལ་དེ་ནས་ལོ་མང་པོ་ཞིག་གི་སྟིང་ནས་ད་འགྱུར་བ་ཞིག་སླེབས་ཀྱག། ད་སྤྱིར་བཏང་ཨི་རྩ་ཁྲིམས་པོ་ལ་དེ་ནས་ཁོ་རང་ཡང་གོ་རིམ་སེ་དེ་ནས་དེ་བོ་ལ་ཅི་ཞུ་ཆོག་བསྒྱུར་བཅོས་ཆུན་ཆན་ཅི་དགོས་ཤེས་ཡོད་ནང་ཡང་བཅོན་འདུག་སྟེ་ཨིན་ཀ་ནས་སྤེ་ར་བྱེད་དོ། སོང་པ་སང་ད་དེ་ནང་ནས་2013མེ་ན་ད་ཨི་ཚོགས་གཙོ་བོའི་དེ་ནས་སྤེ་ར་བོའི་ཀ་ཙ་པིག་ཞིག་དེ་ནས་ཡང་བི་ཧར་མངའ་སྡེ་ཕྱོགས་ནས་དེ་ནས་ཨིན་ན་བསྒྱུར་བཅོས་ཤིག་ཆེ་བོ་ཞིག་ཁྱོང་མཁན་བཅོས་ཏེ་ནོག། ཀ་བོ་ཁྱེར་ཏེ་2013མེ་ནང་ང་ཨི་དོན་ཚན་གསུམ་པའི་རྡོ་རྗེ་གདན་ནི་མཆོད་རྟེན་ནི་རྩ་ཁྲིམས་མེ་དེ་ནས་དོན་ཚན་གསུམ་པའི་ས་བཅད་བཞི་ཡོད་པའི་ནང་ནས་ཡ་དབྱེ་བ་བཞི་ཡོད་པའི་ནང་ནས་དེ་ནས་དབྱེ་བ་གསུམ་པ་བོའི་ནང་དེ་ནས་འོ་དེ་ང་ཏང་རྫོང་དཔོན་པོ་ཁྱེར་ཏེ་ཨིན་ཅི་མིན་ཅི་ཧིན་དུ་ཡོང་དགོས་ཟེར་ཟེར་མཁན་ནི་དེ་སྤེ་ར་བོ་ཡོད་དེ་ནོག་པ། སོང་པ་དེ་རྩ་ཁྲིམས་མེ་དེ་ནས་རྡོ་རྗེ་གདན་རྩ་ཁྲིམས་པའི་དོན་ཚན་གསུམ་པའི་ནང་གསེས་དེ་ནས་དབྱེ་བ་གསུམ་པ་བོའི་དབྱེ་བ་གསུམ་པ་བོ་ཁྱེར་ཏེ་ན་ང་ཞེ་བསུབས་ཏེ་ཨིན་ཟེར་ཏེ་ད་2013མེ་ན་ཡང་ཁོང་ནས་ང་ཏང་ཁྲིམས་འཆར་ཞིག་ཆུང་ཞིག་འབོར་ར་མཛད་དོ། འོ་དེ་བོ་ཁྱེར་ཏེ་ད་ཁོང་རང་ཞུ་ཅེས་ནང་བཞིན་བཅོས་ན་ད་དེ་བོ་ཁྱེར་ཏེ་ན་ཅི་ཞུ་ཆོག་ད་ང་ཏང་རྒྱ་གར་གཞུང་ཁྱེར་ཏེ་པད་མ་ནས་ང་ཏང་ཆོས་ལུགས་རིས་མེད་ནང་དེ་ཟུག་སེ་དེ་ནས་རྩ་ཁྲིམས་པའི་ནང་ཞལ་ལྟ་ཡོད་དེ་ནོག། ད་དེ་བོ་ལ་དེ་ནས་རྡོག་རོལ་ཆ་རུག། ཆོས་ལུགས་རིས་མེད་དེ་དེ་ནས་དེ་རྩ་ཁྲིམས་པའི་དེ་ནས་དེ་ནང་དོན་པོ་ལ་དེ་ནས་ཡུ་ཁྱེར་ཏེ་དམའ་འབེབས་ཆ་རུག་རྡོག་རྡོག་བཅོས་ཏེ་ད་ཡུ་ཁྱེར་ཏེ་ང་ཏང་ཕྱོགས་ལ་དེ་ནས་ད་ནང་པ་ཕྱོགས་ལ་ད་རོགས་ཅོ་མཁན་ནི་ཚུལ་ཨིན་མཁན་བཅོས་ཏེ་ད་སྟིང་མ་ནས་དེ་ནས་འོ་དེ་རྫོང་དཔོན་ཧིན་དུ་ཡོང་དགོས་ཟེར་ཟེར་མཁན་ནི་དེ་དོན་ཚན་པོ་ཙོགས་པོ་ད་ཁོང་བསུབ་པ་མཛད་དེ་ཙོགས་ཧ་ལ་ལེ་2013མེ་ན། ད་དེ་ཀ་ནས་དེ་ནས་ད་དེ་ན་ཙོགས་ལ་ད་ཨི་རྩ་ཁྲིམས་པོ་ནང་རགས་ཏེ་ད་ཞལ་ལྟ་མང་པོ་བིང་ཨིན་ཡོད་པ་སང་ད་དེ་རིང་ཚུགས་པ་ད་པད་མ་ནས་རྩོད་པ་མང་པོ་བཙུགས་ཨིན་ཡོད་དེ་ནོག། ད་ནང་པའི་ཚོགས་པ་ང་ཏང་ཐེག་པ་ཆེན་པོ་ཡིན་འགྲོ་ཆུང་ངུན་ཡིན་འགྲོ། ཡང་ང་ཏང་ཞུ་ན་ཐེག་ཆེན་པ་ཡ་ཐེ་ར་ཝ་ད་ཡ་མ་ཧཱ་ཡ་ན་ད་སུ་ཚང་མས་དེ་ནས་དགེ་སློང་སེར་པོ་ཡ་ང་ཏང་བོད་རིགས་ཀྱི་དེ་ནས་དགེ་སློང་ཡིན་འགྲོ། ཡ་སུ་ཚང་མས་ད་ནང་པ་ནང་འབྲེལ་ཡོད་མཁན་ང་ཏང་ཕྱི་རྒྱལ་ནང་ནང་རྒྱལ་ཕྱོགས་ཚང་མ་ནས་དེ་ནས་ད་ང་ཏང་ཀུ་ཅོ་བཏང་ཡོད་དེ་ནོག། ཨི་རྡོ་རྗེ་གདན་ནས་དེ་ནས་རྩ་ཁྲིམས་པོ་དེ་ནས་འཐེན་དགོས་ཟེར་ཞུས་ཏེ་དེ་འཐེན་ཏེ་དེ་ནས་ང་ཏང་དེ་ན་དེ་ནས་ནང་པ་དེ་ནས་ཐག་བཅད་དེ་ཡུལ་ཁྱེར་ཏེ་ནང་ཁ་གཙང་བཅོས་ཏེ་ནང་པ་ཀུན་ལ་ལྟ་དགོས་ཟེར་ཞུས་ཏེ་ད་ང་ཏང་རེ་བ་ཞུ་ཡོད་དེ་ནོག། རྩོད་པ་བཙུགས་གིན་ཡོད་དེ་ནོག། ང་ཏང་དེ་ན་ཙོགས་ལ་དེ་ནས་མང་པོ་ཞིག་གིས་དེ་ནས་སྔན་ལའང་དེ་ནས་ང་ཏང་དེ་ནས་ཁྲིམས་ཁང་མཐོ་ཤོས་ལ་དེ་ནས་ང་ཏང་རྩོད་པའང་བཙུགས་ག་མཛད་ཀྱག། བི་ཧར་རི་དེ་ནས་མངའ་སྡེ་དེ་ནས་ཁོང་ག་ལྟ་དེ་དེ་ནོག། ད་ཁོང་ནས་ཡུལ་ཁྱེར་ཏེ་ད་བི་ཧར་རི་མངའ་སྡེ་ཐག་བཅད་ཅེས་ཡིན་ནོག་ཞུ་མཁན་ཙོགས་ཤིག་བཅོས་ཏེ་སོང་པ་སང་དེ་བོ་ཁྱེར་ཏེ་ཨི་རྡོ་རྗེ་གདན་ནས་དེ་ནས་ Bodh Gaya Temple Act 1949 ཡ་རྡོ་རྗེ་གདན་མཆོད་རྟེན་ནས་རྩ་ཁྲིམས་1949ནང་འབྲེལ་མཁན་ནས་དེ་ནས་ཞལ་ལྟ་ཆུང་ངུན་ཅིག་དེ་ནས་ཨི་ཀ་ང་ཏང་ཞུ་མཁན་ནས་ཚུལ་བཅོས་ཏེ་ནོག། ད་རྡོ་རྗེ་གདན་ནི་མཆོད་རྟེན་ལ་ང་ཏང་ཕི་ལོག་རྒྱལ་ཁབ་ནའང་དེ་ནས་དགྲ་ནང་ཇག་པ་དེ་ཟུག་ཡོངས་ཏེ་དེ་ནས་གཏོར་བཤིག་མང་པོ་ཞིག་ཡང་སོང་ཀྱག། དཔེར་ན་ང་ཏང་བརྒྱ་ཕྲག་12པ་ནས་དེ་ནས་16པའི་བར་ལ་དེ་ནས་ང་ཏང་གཏོར་བཤིག་མང་པོ་ཞིག་ཡོངས་ཀྱག་ཟེར་ཏེ་དག་ས་ང་ཏང་ཡུ་ནེ་སི་ཀོའི་ཝེབ་སའིཊ་ནང་དེ་གུན་ནི་ཀ་ཡང་གནས་ཚུལ་ཡོད་དེ་ནོག། དེ་ན་ཙོགས་ཀ་དེ་ནས་ང་ཏང་ཡང་དྲ་རྒྱ་གུན་ནི་ཀ་ནང་གནས་ཚུལ་དེ་ནས་ལོ་རྒྱུས་མང་པོ་ནས་དུས་རྒྱུན་ང་ཏང་ཤད་ད་ནོག། ད་དེ་ནང་ནས་དེ་ནས་ཅིག་ང་ཏང་ཏུརཀ་ཨར་མིས་གུན་དེ་ནས་དེ་ནང་ནས་དེ་ནས་མགོ་ཅོ་མཁན་ཅིག་དེ་ནས་བག་ཏི་ཡར་ཁིལ་ཇི་ཞུ་མཁན་པོ་དེ་ནས་ཁོང་ཡོངས་ཏེ་དེ་ནས་རྡོ་རྗེ་གདན་ནི་མཆོད་རྟེན་ནང་དེ་གཡས་གཡོན་ནས་དེ་ནས་ང་ཏང་ནང་པའི་གནས་དཔེར་ན་ནཱ་ལེནྡྲ་གཙུག་ལག་སློབ་གྲྭ་ནང་གཙུག་ལག་ཁང་ཆེན་མོ་ནང་དེ་ན་ཙོགས་ལ་དེ་གཡས་གཡོན་གུན་ནས་དེ་ནས་གནས་གུན་ལའང་དེ་ནས་གཏོར་བཤིག་མང་པོ་བཏང་ཀྱག་ཟེར་ཏེ་དག་ས་ང་ཏང་གནས་ཚུལ་གུན་ནས་ཤད་དེ་ནི་ནོག། དེ་ནས་དེའི་སྟིང་ནས་ཡང་ང་ཏང་ཉེ་ཐུབ་པའི་དེ་ནས་ལོ་གུན་ནི་ནང་དེ་ནས་ཡང་ང་ཏང་མུས་ལིམ་མི་ཕྱོགས་ནས་གནོད་སྐྱོན་ཡོང་མཁན་པོ་ཁྱེར་ཏེ་ང་ཏང་ཕྱི་ལོ་2013མའི་ནང་དེ་ནས་རྡོ་རྗེ་གདན་ནི་མཆོད་རྟེན་ནི་ནང་ཁུལ་བ་དེ་ནས་ང་ཏང་བོམ་དེ་ནས་ཆུང་ཆུང་དེ་ཟུག་ག་12 13ཅིག་དེ་ཟུག་བཙུགས་པ་མཛད་ཀྱག། དེ་ནས་དེ་ནང་ནས་དེ་ནས་10ཞིག་དེ་ནས་ཡས་ཀྱག། ཡིན་ནའང་དེ་ནས་དེ་ཙམ་གནོད་སྐྱོན་ཆེན་མོ་ཞིག་ད་མ་བཏང་ཀྱག་པ། ཡིན་ནའང་ཆུང་ཆུང་འགྲིག་ཅེས་བཏང་ཀྱག། དེ་ནས་དེ་བོ་ཁྱེར་ཏེ་2013མའི་ནང་ཡིན་ནོག། དེ་སྟིང་ནས་དེ་ནས་ཡང་ང་ཏང་2018རེ་ལོའི་ནང་ག་ཟེར་ནས་དེ་ནས་ང་ཏང་རྒྱལ་བ་རིན་པོ་ཆེ་དེ་ནས་ང་ཏང་ཏཱ་ལའི་བླ་མ་དེ་ནས་སྐུ་ཕྲེང་14པ་སྐུ་མདུན་དེ་ནས་རྡོ་རྗེ་གདན་ལ་དེ་ནས་གསུང་ཆོས་སལ་ལིན་ཡོད་དེ་ནོག། དེ་དུས་ལ་དེ་ནས་དེ་ཟ་ནས་ཡང་ཕི་ལོག་ག་དེ་གཡས་གཡོན་ལ་དེ་ནས་ཡང་བམ་ཡས་ཏེ་ནོག། དེ་ནས་དེ་ཡས་བཅུག་མཁན་པོ་ཁྱེར་ཏེ་ནང་དེ་ནས་སྟིང་ནས་རྒྱ་གར་གཞུང་ངི་བརྟག་དཔྱད་མཛད་དེ་དེ་ནས་ཟུམ་མཛད་ཀྱག། དེ་ནས་དེ་བོ་ཁྱེར་ཏེ་དེ་ནས་བང་ལ་དེཤ་ནས་དེ་ནས་ཡིན་ནོག་ཟེར་མཁན་པོ་དེ་ནས་ཁོང་རྒྱུས་སོང་སྟེ་དེ་ནས་གནས་ཚུལ་ཚང་མའི་ཀ་ཡོད་དེ་ནོག། དེ་ནས་ཚགས་པར་གུན་ནི་ཀ་ཕིང་ཡང་མཛད་དེ་ཡོད་དེ་ནོག། དེ་ནས་དེ་དུས་ལ་ང་ཏང་ལ་དྭགས་སི་ཕྱོགས་ནང་2018ཟ་ནས་དེ་ནས་དེ་བོ་ལ་དེ་ནས་ང་ཏང་ཕྱོགས་ནང་དེ་ནས་ཀུ་ཅོ་སལ་ཏེ་དེ་ནས་ཚོང་ཁང་ཚང་མ་བཅུག་སྟེ་བོར་ཏེ་དེ་ཟུག་དེ་ནས་ང་ཏང་ཡིན་རུང་དེ་ནས་གནས་ཚུལ་དེ་ནས་ཡོད་དེ་ནོག། དེ་བོ་ཁྱེར་ཏེ་ང་ཏང་ད་ཕི་ལོག་ནས་དེ་ནས་རྡོ་རྗེ་གདན་ནི་མཆོད་རྟེན་ལ་དེ་ནས་གནོད་སྐྱོན་ཡོང་མཁན་ནི་དེ་ནས་སྐོར་ཞིག་ཡིན་ནོག། ད་རྡོ་རྗེ་གདན་ནི་མཆོད་རྟེན་ནང་འབྲེལ་ཏེ་ཡ་བོདྷ་ག་ཡའི་དེ་ནས་ Temple Act 1949 ཞུ་མཁན་པོ་ང་ཏང་ཆིག་སྟོང་དེ་ནས་དགུ་བརྒྱ་དེ་ནས་49འི་ལོ་དེ་ནས་མཆོད་རྟེན་ནི་དབང་ཆ་ནང་འབྲེལ་མཁན་ནི་དེ་ནས་རྩ་ཁྲིམས་ཅིག་མཛད་དེ་ཡོད་དེ་ནོག། ད་དེ་བོ་འཐེན་དགོས་ཟེར་དེ་ནས་དེ་དབང་ཆ་བོ་ནང་པ་གུན་ལ་སལ་དགོས་ཟེར་ཟེར་ཏེ། ད་ད་ལོ་ང་ཏང་ཕྱི་ལོ་2025འི་དེ་ནས་ཕྱི་ཟླ་2པའི་ཡང་ན་ཕེབ་ཝ་རི་དེ་ནས་ཏ་རིག་12ནས་ཕར་ལ་དེ་ནས་དགེ་འདུན་པ་ནང་མི་མང་མང་པོ་ཞིག་དེ་ནས་ཚོགས་པ་མང་པོ་ཞིག་དེ་ནས་ད་ང་ཏང་ཟས་བཅད་ངོ་རྒོལ་ནང་དེ་ཟུག་དེ་ནས་ངོ་རྒོལ་མཛད་དེ་ཡོད་དེ་ནོག། ད་དེ་བོ་ཁྱེར་ཏེ་དག་ས་འཕེལ་ཏེ་ད་མ་ནས་ཕྱི་རྒྱལ་ལི་ཡུལ་མང་པོ་ནང་དེ་ནས་ནང་པ་ཚང་མས་དེ་ནས་དེ་བོ་ལ་རྩོད་པ་བཙུགས་གིན་ཡོད་དེ་ནོག། ད་དེ་བོ་ཁྱེར་ཏེ་སྤྱིར་བཏང་ད་རྡོ་རྗེ་གདན་ནི་མཆོད་རྟེན་ནི་དེ་ནས་དབང་ཆ་ནང་པར་སྩལ་དགོས་ཟེར་ཟེར་མཁན་ནི་སྤེ་ར་བོ་ད་པད་མ་ནས་དེ་རིང་ཡང་སང་དེ་ནས་ད་ལོ་100ཐལ་ལེ་སྔན་ལ་དེ་ནས་འགོ་བཙུགས་ཏེ་ནོག་པ། ང་ཏང་ཆིག་སྟོང་དེ་ནས་800ཐལ་ལེ་དེ་ནས་ལོ་གུན་ནས་དེ་ནས་བརྒྱ་ཕྲག་19པའི་ནང་གུན་ནས་ན་དེ་ནས་ད་རྩོད་པ་བོ་ཁྱེར་ཏེ་ང་ཏང་ཤྲི་ལང་ཀའི་དགེ་སློང་དེ་ནས་ ཨ་ན་ག་རི་ཀ་དྷརྨ་པཱ་ལ་ཞུ་ཁན་ནི་ཏེ་ནེ་གོ་མ་རང་ཏེ་ནེ་ཁོང་ཏེ་ནེ་ཏེ་ཟུག་རྩོད་པ་མཛད་དེ་ཏེ་ཟུག་ཏེ་ནེ་གནས་ཚུལ་ཡོད་དེ་ནོག། ད་ཏེ་ཀ་ནེ་དག་ས་ཚུགས་པ་ཏེ་ནེ་མུ་མཐུད་དེ་ཏེ་ནེ་ཚོགས་པ་ནང་མི་སྒེར་པ་ནང་ཏེ་ཟུག་མང་པོས་ཏེ་ནེ་ད་རྩོད་པ་མཛད་དེ་ཡོད་དེ་ནོག། ད་ཕྱི་ལོ་2012སི་ནང་ཡང་ན་2012ལི་ནང་ཁྱེར་ཏེ་ནང་ཏེ་ནེ་ནང་པའི་ཏེ་ནེ་དགེ་སློང་ཨཱརྱ་ནཱ་གཱར་ཇུ་ན་ཤུ་རའི་ས་སའི་ནང་ཏེ་ནེ་ག་ཇེན་དྲ་མ་ཧཱ་ནནྡ་ཁོང་གཉིས་ཀས་ཏེ་ནེ་ང་ཏང་ཅི་ཤོག་རྩོད་པ་ཞིག་ཏེ་ནེ་བཙུགས་ག་མཛད་དེ་ཡོད་དེ་ནོག། ང་ཏང་ཁྲིམས་ཁང་ཏེ་ནེ་མཐོ་ཤོས་སི་ནང་ཡང་ན་ང་ཏང་སུ་པྲིམ་ཀོར་ཊི་ནང་རིཊ་པི་ཊི་ཤན་ཞིག་ཏེ་ནེ་ཁོང་ཏེ་ནེ་བཅུག་ག་མཛད་དེ་འདུག། སོང་པ་སང་ཏེ་ནེ་ཏེ་བོ་ལ་ཏེ་ནེ་རྒྱུ་མཚན་བོ་ཏེ་ནེ་ང་ཏང་དག་ས་ཞུ་བ་ཙོགས་ལ་ཏེ་ནེ་BTA ཨེཀ་པོ་ང་ཏང་བོདྷ་ག་ཡ་ཊེམ་པལ་ཨེཀ་པོ་ཁྱེར་ཏེ་ནང་ཏེ་ནེ་འཐེན་ན་མཛད་ཟེར་ཏེ་ད་ཞུས་ཏེ་ཡོད་ཀྱག་པ་ཏེ་ན། ཏེ་ནེ་ད་དུ་2012ཟེར་ནེ་ནོག། ཏེ་ན་ཙོགས་ལ་ཏེ་ནེ་2023ཏེ་ནེ་ཕྱི་ཟླ་11པའི་ཏེ་ནེ་ཏ་རིག་26ག་ཏེ་ནེ་ཡང་ཏེ་ནེ་ནང་པའི་དགེ་སློང་གུན་ནེ་ནང་ཏེ་ནེ་ང་ཏང་ཚོགས་པ་གུན་ནེ་ཏེ་ཟུག་མཛད་དེ་ཏེ་ནེ་ཡང་ང་ཏང་ཏེ་ཟུག་གི་དག་ས་ཙོགས་ལ་ཏེ་ནེ་ང་ཏང་ཁྲོམ་སྐོར་ཏེ་ནེ་རེ་ལི་ཞིག་ཏེ་ནེ་ག་ཡའི་ནང་ཏེ་ནེ་མཛད་དེ་ཏེ་ནེ་ཏེ་བོའི་ཏེ་ནེ་ང་ཏང་མེ་མོ་རན་ཌམ་ཞིག་ཏེ་ནེ་ཁྱེར་ཏེ་ན་ང་ཏང་རྒྱ་གར་དབུས་གཞུང་ཡང་ན་སེན་ཊྲལ་གོ་ཝར་མེནཊ་ནང་སི་ཊེཊ་གོ་ཝར་མེནཊ་གཉིས་ཀ་ཡང་ན་ང་ཏང་རྒྱ་གར་དབུས་གཞུང་ནང་མངའ་སྡེ་གཞུང་གཉིས་ཀ་ཏེ་ནེ་ཏེ་ན་ཕུལ་ལ་མཛད་དོ་མེ་མོ་རན་ཌམ། ཏེ་ན་ཙོགས་ལ་ཏེ་ནེ་ང་ཏང་National Commission for Minorities ཡང་ན་ང་ཏང་མི་གྲངས་ཉུང་ངུ་ནེ་ཏེ་ནེ་འགོ་སྐྱོང་ཀུན་ལའང་ཏེ་ནེ་ཕུལ་ལ་མཛད་ཀྱག། ཏེ་ནེ་ཏེ་སྟིང་མ་ལོ་ཡང་ན་2024ལོ་ཡང་ཏེ་ནེ་ང་ཏང་སེབ་ཊེམ་བར་རི་ཏ་རིག་17ལ་ཏེ་ནེ་ཁོང་ནེ་ཡང་ཏེ་ན་ཙོགས་ལ་ཏེ་ནེ་རྒྱ་ལམ་མི་ཀ་ཏེ་ནེ་ཁྲོམ་སྐོར་མཛད་དེ་ནོག། སོང་པ་སང་ད་ཏེ་བོ་ཁྱེར་ཏེ་ནང་ད་ད་ལོ་ཁྱེར་ཏེ་ཏེ་ནེ་ང་ཏང་2025འི་ནང་དག་ས་ང་ཏང་ཨ་ཀཱཤ་བླ་མ་ཞུ་ཁན་ཅིག་ཏེ་ནེ་ཁོང་ཡོད་དེ་ནོག། ད་ཁོང་ནང་ཁོང་གྲོགས་པ་ཚང་མས་ཏེ་ནེ་ད་འགོ་བཅོས་ཏེ་ཏེ་ནེ་རྡོ་རྗེ་གདན་ནེ་ཏེ་ནེ་མཆོད་རྟེན་ནི་རྩ་ཁྲིམས་པོ་ཏེ་ནེ་འཐེན་དགོས་ཟེར་ཞུས་ཏེ་ཏེ་ནེ་ད་ལོ་མ་ནེ་ང་ཏང་ཁྲོམ་སྐོར་ནང་ཏེ་ནེ་ང་ཏང་ཟས་བཅད་ངོ་རྒོལ་ནང་ཏེ་ཚང་མ་ཁྱེར་ཏེ་པད་མ་ནེ་ཤུགས་དྲག་པོ་འགྲུལ་ལེན་ཡོད་དེ་ནོག། སོང་པ་ང་ཏང་ལ་དྭགས་སོགས་མ་ཚད་ཏེ་ནེ་ཧི་མ་ལ་ཡ་ནེ་མི་རིགས་ཚང་མ་ནང་ཏེ་ན་ཙོགས་ལ་ཕྱི་རྒྱལ་ལ་བཞུགས་ཁན་ཏེ་ནེ་ནང་པ་མང་པོས་ཏེ་ནེ་མ་ན་ཐེག་པ་ཆེན་པོ་ཡིན་འགྲོ་ཆུང་ངུན་ཡིན་འགྲོ་ཡང་ང་ཏང་མ་ཧཱ་ཡ་ན་ཐེ་ར་ནང་བཞིན་བཅོས་ན་ཏེ་ནེ་ཁོང་ཏེ་ནེ་ཨི་ཀ་ནེ་གནས་ཚུལ་སལ་ཏེ་འདུག། ཏེ་ངེ་ཞེ་ཨི་ཀ་གཟིགས་ན་ཏེ་ནེ་གཟིགས་ཐུབ་ཅེས་ཨིན་ནོག།